564ခုနှစ်ကောဇာတက်ကလေး1382ခုနှစ်တင်ကြိုလာပြီးအဘိဓမ္မာခါတော်နေ့ခရစ်နှစ်2020ပြည့်နှစ်အောက်တိုဘာလ31ရက်စနေနေ့အမေရိကန်နိုင်ငံနယူးယောက်မြို့နန္ဒသစ္စာဓမ္မဂရုအဖွဲ့ကြီးကကြီးမှုကျင်းပအပ်သည့်78ကြိမ်မြောက်ဝါတွင်ဝါပတင်စဉ်ဓမ္မသဘင်ဝယ်အမေရိကန်ရောဗုဒ္ဓဘာသာဝင်မြန်မာမိသားစုများဤဓမ္မဒါနအမတဒါနဖြစ်ဖြင့်ဟောကြားအပ်သည်တင်ယူကြပါအဘိဓမ္မာအမိယာတိတရားမြန်မာပြည်အနေထားနဲ့ပြောမယ်ဆိုလို့ရှိရင်တော့နန်းနဲ့ပိုင်းတရားပွဲပေါ့အမေရိကန်နိုင်ငံအနေထားနဲ့ပြောမယ်ဆိုလို့ရှိရင်ယခုဓမ္မသဘင်ဟာဆိုလို့ရှိရင်ညာပိုင်းဓမ္မသဘင်ဖြစ်မှာကျိုးတင်စီစဉ်ထားမှုမရှိဘဲနဲ့တရားဘွဲကတရင်ကျိုးလာပြီးအဘိဓမ္မာအခါတော်နေနဲ့တိုက်ဆိုင်ပြီးတော့နေတဲ့အတွက်ဦးဇင်းများဒီနေ့ဓမ္မသဘင်မှာသင်ယူကြပါအဘိဓမ္မာဆိုတဲ့ခေါင်းစဉ်နဲ့တရားဓမ္မကိုမျှဝေဖို့နှလုံးသွင်းလာပါတယ်၎င်းတရားဒေသနာတော်ကိုမောကြားကြသည်မည်မနာကြကြသည်မည်ရှိဦးစွာသုံးလောကထောထာမြတ်စွာဘုရားသခင်ကိုရောမြတ်ကြီးကိုဥချပြီးတော့ဥစဉ်တို့ဓမ္မသဘင်ပွဲဖွင့်လှစ်လိုက်ကြရအောင်ဘုဒ္ဓံဘောဓယာတိတေတိတန်တော်ယောဓမ္မထာယသဓမ္မထာယတန်တော်ဓမ္မံတိဏောဝါဒရဏာယသနေဘုဒ္ဓောနိဗ္ဗာနထာယတံလောကတရဏနမိယောဘုဒ္ဓံတဗ္ဗညုဗုဒ္ဓအမိယတိလောကတုတ္တံတုတ္တရိကိုယ်ခွေနေရတဲ့အကျင့်ဖရာရှင်ကိုရောမြတ်ကြီးသည်ဗုဒ္ဓဝါသစ္စာလေးပါးမြတ်တရားကိုပြတ်သားထင်းနှင့်ကိုရောတိုင်းသိမြင်တော်မူပြီးသည်ဖြစ်၍သာလျှင်ဗောဓာယာစာဗြဟ္မာနတ်လူသုံးပေါင်းသူတို့ကိုရောမိတ်ပင်သိပါစေခြင်းကြောင့်ငါလည်းပဲဓမ္မံဒီတိတိသစ္စာလေးပါးမြတ်တရားကိုတဏညာတာဟောကြားတော်မူခဲ့ပါပြီ။တန်တော်ဝါကိုနှုံနှလုံးသုံးပါးပိုင်ပိုင်ကိုတော်တိုင်းယဉ်ကျေးတော်မူပြီးသည်ဖြစ်၏သာလျှင်ဓမ္မထာယာစာဗြဟ္မာနတ်လူသုံးပေါင်းသူတို့ကိုရုမယွင်းယဉ်ကျေးပါစေခြင်းကြောင့်ငါလည်းပဲ။ဓမ္မံဒီတိတိသစ္စာလေးပါးမြတ်တရားကိုတဏညာတာဟောကြားတော်မူခဲ့ပါပြီ။တိန်တော်ဝါဩဃလေးကံကရကျံကိုတက်လန့်ထုတ်ချောက်ကိုတော်တိုင်းကူးမြောက်တော်မူပြီးသည်ဖြစ်၍လာလျင်တရဏာယာစာဗြဟ္မာနတ်လူသုံးပေါင်းသူတို့ကိုရုမယ်ပင်ကူးမြောက်ပါစေခြင်းကြောင့်ငါလည်းပဲ။ဓမ္မံဒေတိတိဟံသစ္စာလေးပါးမြတ်တရားကိုတဏညာတာဟောကြားတော်မူခဲ့ပါပြီ။တန်တော်ဝါကိလေသာဟုအဘူခသိံကိုရောတိုင်းအိငိမ့်တော်မူပြီးသည်ဖြစ်၏တာလျင်ဓမ္မထာယာစာဗြဟ္မာနတ်လူသုံးပေါင်းသူတို့ကိုရုမယွင်းကိလေသာပူငိမ့်ပါစေခြင်းကြောင့်ငါလည်းပဲ။ဓမ္မံဒေတိတိယံသစ္စာလေးပါးမြတ်တရားကိုတဏညာတာဟောကြားတော်မူခဲ့ပါပြီ။နေဘုဒ္ဓဝါကိလေသာပရိနိဗ္ဗာန်ကိုရောတိုင်းဝင်ဆံတော်မူပြီးသည်ဖြစ်၏လာလျင်နိဗ္ဗာနယာစာဗြဟ္မာနတ်လူသုံးပေါင်းသူတို့ကိုရုမယွင်းကိလေသာပရိနိဗ္ဗာန်ဝင်ဆံပါစေခြင်းကြောင့်ငါလည်းပဲ
ธรรมันติติติหันติสาลิบามยัติยาโกตนะญาตาขอจารมูเกวาวิภิโลกะตระณังกามารูปารูปาหุภวะ3บาอาทาจิญโญมีโคยาสิผิดอมุโตตัมพุทธังตะเปญญูพุทธะอมิยาติโลกะโทติมโทพะยาชินโกรอมยัจจิโกนะเมนะมามายุติเปียงย่ออมังโกละย่อยุเอกะร่ออยู่จุชิโคอุญญุจะวากงอิมะสวาพะยาเตนอยู่จะบาอภิธรรมอมียาติเตยามาตรังปมุขังกัตวาตัตตาปัญญายะเตสะตาอภิธรรมกถาเมกัมเทวานันตัมปวัตติมาตรังเมรโกวาเมรโรผิเขปุเรตันทุติฏานัตตาโกปมุขังกัตวาอุวะสะปะฑานะปิยุยตัตตาตาติตายาทุกข์เกตุชุอะตอสวน3อินินปิสงตอปัญญายะตัพพิญุตาญัญปัญญารจิเตสะตาอสวนอนุโบอาภิญเทวานันสัจจวะลาตะตองมาจวยอกลาจะกุงตอเตยานาปิตะอปองนัพพยมาปริตะอปองโตอาอภิธรรมกถาเมกันอภิธรรมเตยาเจตนารออสิงโกตัมปวัตติก้องสวาฮอดจารอมูเกเลภีอุสิณโนมัสสวาพะยาอภิธรรมเตยาโกฮอดจารอมูเกเบอะเฉิงน้องกาฮอดจารอมูเกดาตงโซโลชิมัสสวาพะยาคนนวาเมี่ยวมาฮอดจารอมูเกเตยาฮ้อเดเดตาเตยาบวยจิ้นปายะเดเดตากะรอเปมารอโซโลชิตาวะรินทาณัตติเวမြတ်စွာဘုရားသခင်ကိုရောမြတ်ကတာဝရင်သာနဲ့ပြီးပန္တုကပလာအများကြောက်ဖြာမှာတည်င်းသုံးပြီးတော့တရားဓမ္မဟောကြားတရားနာပိဋကတ်ဒီကတော့ပစုရီတော်ဆိုလို့ရှိရင်မေရောအမှုပြုသောစัจจဝလာတထောင်ကနတ်ပြမအပေါင်းပဲမေရောအမှုပြုတဲ့စัจจဝလာတထောင်ကနတ်ပြမအပေါင်းကိုမြတ်စွာဘုရားသခင်ကိုရောမြတ်ကြီးကတာဝတိန်သာနတ်ပြည်ပန္တုကပလာမြားကြောက်ဖျားမှာတရင်သုံးရင်ကနေပြီးတော့ဝါတွင်သုံးလကာလပတ်လို့အဘိဓမ္မာတရားကိုဟောကြားတော်မူခဲ့ပါတယ်ဒီနေရာမှာတို့တွေနည်းနည်းစဉ်းစားเสียရှိတာကမေတော်မှုပြုတဲ့တရားနာပရိသတ်တွေကိုဟောကြားတယ်ဆိုတော့ဘုရားတို့မြတ်စွာဘုရားရဲ့မေတော်မဟာမာယာဖယားအောင်လေးခွားမြင်ပြီးတခါကျတော့ခொနှစ်ရဲ့အရောက်မှာနတ်ပြည်ဆန်းနေသူရောက်တဲ့နတ်ပြည်ကတုတိတာနတ်ပြည်ပါယခုမြတ်စွာဘုရားသခင်ကိုတော်မြတ်ကတရားဓမ္မဟောကြားတာကတာဝတိန်သာနတ်ပြည်မှာဟောကြားမေတော်ကိုဥပရဏထားပြီးတော့တရားဓမ္မဟောကြားခြင်းနဲ့ဆိုလို့ရှိရင်မြတ်စွာဘုရားတရားဓမ္မဟောပါလားတုတိတာနတ်ပြည်သွားပြီးတော့ယခုမြတ်စွာဘုရားတာဝရဏနတ်ပြည်မှာလာပြီးတော့တရားဟောတယ်။ဘာဖြစ်လို့ဟောတယ်လဲ။တကယ်တကယ်ဆိုရင်မေတော်ကိုချီးမြှောက်ခြင်းနဲ့ဆိုရင်မေတော်ရှိတဲ့တုတိတာနတ်ပြည်သွားပြီးတော့ဟောပေါ့။ယခုတော့အဲ့ဒီလိုမဟုတ်ဘဲနဲ့တာဝရဏနတ်ပြည်မှာဟောကြားတယ်။ဘာဖြစ်လို့ဟောကြားတာတော့ဆိုတော့ဒါစဉ်းစားစရာရှိတာပေါ့။အဲ့တော့စဉ်းစားမယ်ဆိုလို့ရှိရင်အဖြေကတာဝရဏနတ်ပြည်ဆိုတာနတ်ပြည်ဗြဟ္မာပြည်တွေအလုံးလာရောက်စည်းဝေးနိုင်တဲ့နေရာဒီလိုဖြစ်တဲ့အတွက်ဒီနေရာမှာဟောကြားတယ်ဆိုပြီးတော့ဒီလိုယူဆရတယ်တာဝရင်သာနတ်ပြည်ဆိုတာကဒကာရမများသိကြတဲ့အတိုင်းပဲမြေမတောင်ထိပ်မှာရှိမြေကြီးနဲ့ဆက်ဆက်ပြီးတော့နေတော့မြေပြင်မှာရှိပြီးတော့နေကြတဲ့နတ်တွေရောမြင့်မိုတောင်အလယ်မှာနေကြတဲ့စတုမဟာရိနတ်တရောမြင့်မိုတောင်ထိပ်ကတာဝရဏနတ်တရောအနာကြားနိုင်ခွင့်ရှိကြအထက်အထက်ယာမတုတိတာနေမာနရတိပရနိမိတဝတာဝတိနတ်ပြီကနတ်တရောဗြဟ္မာရောဒီနတ်ပြီမှာလာပြီးတော့စုဝေးနိုင်ရဒါကြောင့်မို့မြတ်စွာဘုရားတာဝရဏနတ်ပြီမှာဟောကြအ
เอเกยวิธามีสวาพยากรรมเฮโรกุชิมยาวเชนลูสุบิโรตุติดานะบีมามีนเตยาฮอมเบสโลชินตุติดานะบีสระกะนับบีชาวแท้ๆก็ส่วนลิซิมยาวนับบีพิบิโรนิโรตุยเอามาชิบิโรเนจาร์สตุมารินะบุงานนัดดีลูบีมาชิบิโรเนจาร์นัดดีตาวรินะนัดดียามานัดดีฮาสโลชินตุติดานะบุงโอตัวไหนเนี่ยนี่ทำชีวุปเอาเอานับปีกันนับดีกันเอทเอทนับปีกูมาตัวไหนเนี่ยแต่ยังมูดาวรินานับปีฮาสโลเชนอ๋อเอทกันนับดีอ๋อเอากันนับดีอ๋อกูลงสู้ยับเช่นไหนเนี่ยแต่ยังมูอุจิโนมิยาสวาเพียฮาสโลเชนปีละมาเดียกูเมโรชีเรตุติดานับปีกว่าปีดอกฮอร์รามโฮเพนเนี่ยอาลงสู้เวนไหนเนี่ยดาวรินานับปีกูยุ่ยเชปีดอกแต่ยังฮอร์ยาเดต้าพี่เพียงยุ่ยเชปีดอกเขาจะเร่สบีดอกอุจิโนชูซานไหนเนี่ยโบแต่นี่ศาลาญาบอกมาโซโลชินอชิชิพยาชินีฮาโซโลชินแล้วว่าชีมีส่งตะกุบยาดีฮาพยาปีรอดาวรินานะปีมาตะปีรอดเตียดามาขอจาเรสระดาท้องสามเอร์ธรรมดาเบโปแต่เจ้ามุมยาสวาพยาโซโลชินตุติดาดันปีมาเตียดามาขอจาเรสโซปีรอดทีลูชูซายาพูดเส้นมุมยาสวาพยาปีรอมาเตียขอจารันเนปเตเฮปีรอเจ้าท่านมาการอบย่อปีรอนิจาระมีสวาพยาพี่นมาเตียหัวระพายุเจ้าเนี่ยหัวจาระเมรุกุนูบูเสตียหัวจาระสุปีรอที่ลบย่อปีรอนิจาระผู้ผู้เส้นอสอาเป็นมาการอได้ยังการอมีสวาพยาพี่นมาเตียบาบุลหัวจาระเลสรอสัตว์โรคะในเดรนเนตันเนี่ยวินิยตัดดวาริโกโอกาลิบยาวตันตราจีเรียนี่สวยทุกเชิงลูกสวยปีรอดเกิดติงจริงลูกฮอร์เรสปีรอดเดาเพย์บาร์เรปอลเกิดชีบาซิโร่ผู้เจ้าหน้าที่สวาพยาสโลชินคนนวามยามาดาวรินนันเนบีบันดุกอลามยาเจ้าพยามาตรินต้องปีรอดเมรออมุปยูเร่เสจาวาลาเตตองงานนิปีรอดเนบยามาปองนิโกวาร์วินต้องลากาลาเปลงอภิรมาเตียฮอจารอมุเกเรสปีรอดตัวเดรย์ติโลชิอุสวาจิโยจายาดาบีเองอุจิโนมิยาสวาพยาเอริปิรมาเตียลูบีมาฮอลูกอมียาไนบูลาปาวุลูโมนับีมามยาตัวบีโรฮอยาราโรงสโลชินฮอจามีเตียตีตนาโรกะอัลลุนเตียสีเลียร์เอเกวิมีฮอริปิรมาเตียกูลูบีมามยาฮอจามีส่วนกองสินตะคุเรเนอัลลุนเตียสีเลียร์ลาเรอเชิงกากาลาอันนี้เนเตียดามาฮอจายามีสโรเตียนาปีตะลูบีกาเตียนาปีตะนาบุสระมลเวนไหมผู้เส้นโอ้ลูดารีเอขันนาโกเนี่ยนับปีมาชีบีโรนี่เลยนับปีมาเรียขันนาโกเนี่ยขันนาโกตีสาวผู้หญิงอ่ะมันดูผู้บ่ลูปีมาชีบีโรนี่จ้าเร่ลูดารีเช่นจ้าจ้าแต่นายนันนายเล่าทายาเมสโลเช่นมาทายนายยาเราอุ้งยาวนายาระไก่ตาเคระทงนาจินารีพี่บีโรลาอีริยาบุตรคู่เร่เนี่ยเดซเดซเทเนี่ยนาจ้าบุสระมลเวกูแต่จำผู้เส้นโอ้มีสวาพยาสโลเช่นฮอรีอลุนเตียสีเลียลาเรปิรมาเตียจีโอนับปีมาเตปิโรฮอยาเรโซปิโรติโลมาตาจายามาบุแต่ชูพยาจาราการอติโลชิจาเรยาสวาเบียฮาสโลจีปิรมาเตียกูนับปีมาฮอจาเรลูดาริโอฮอจารามฮอฟูแต่ยามโมติปิรมาเตียฮาสโลจีลูดาริอินเนน่าเลนัยนามฮอบาวูเตปิโรตินจาปิโรมณีจาบานเนโซปิโรติโลยูซาจาเรปกโกรีเลเบชิจาเรปอญาสวาพยาก็ฮอดิปิรมาเตียหลุดาริน้ําเลยลุหมู่นับปีมาตัดปิรฮอดาบ่ฮอดผู้คนน่ะก็ပြောแก่ได้อันใดอลุนเตียสีเลียละเตียธรรมจีผิดปิรอนี่รออิริยาบถตะคูเด้อันนี้เนี่ยหลุดาริน้าจ้าနိုင်มาบ่ฮู้ล่ะตาตาวรินานับปีมาตัดปิรฮอจายาดาสอดีโลมัดตายามิโดดะด้วยหลุดาริอนีเนี่ยสโลชินแล้วฮอดิปิรมาเตียကိုเล่ลามิสโลชินญาสวาพยาตีตะหลอกไม่ตีနိုင်มิเมအရှင်သာရိပုတ္တရာကိုရောမြတ်ကြီးတွေတိတလောက်မသိနိုင်ပေမဲ့ယဟန္တာအရှင်မြတ်ကြီးတွေလောက်မသိနိုင်ပေမဲ့မိမိတို့ရဲ့ညာစွမ်းညာစာအားလျော်စွာတော့အတိုင်းအတာတစ်ခုတည်းထီရတော့တိလားတိနားလည်နိုင်တဲ့အနေအထားရှိပါတယ်လူသားတွေနားမလည်နိုင်လို့မို့မြတ်စွာဘုရားတာဝရိနာနဲ့ပြီမှာတက်ပြီးတော့တရားဓမ္မဟောကြားတာမဟုတ်ပါဘူးဆိုပြီးတော့ဒီလိုမှတ်သားရမယ်ဒါပြင်အဘိဓမ္မာဆိုတာဘာကြောင့်မို့အဘိဓမ္မာခေါ်တယ်လဲဒီလိုလည်းပဲတိထားဖို့လိုအပ်သေးတယ်။
ตามีญาอภิญญาเมื่อสุลเชนบิดามาสระบิดามโอนามาธรรมติริกาธรรมวิติตาทินาบิดามโอลงเกเรเดียทุชาเรเดียพิเตอตัวบิดามาสบิดอติโลคอยาตู้ดันเดียรีเดลงเกเรเดียพิเตวินิเดียรอดาเดลงเกเรเดียพิเตญาสวาบิยาฮอจาเรปีระกากาตู้มโยชีเดวินิปีระกาเยตู้ดันปีระกาเยบิดามาปีระกาเยโปวินิเตยตุฏฐันเตยฤทธิ์แท้ปูပြီးတော့လွန်ခဲ့တဲ့တရားထူးခြားတဲ့တရားဖြစ်တဲ့အတွက်အပိဓမ္မာဆိုပြီးတော့ဒီလိုခေါ်ရတယ်ဆိုပြီးတော့တာမင်ညာအဖြစ်တော့အမှတ်သားရမှာပေါ့ဒါဖြင့်ဝินิတရားတွေတုฏฐันတရားတွေတဲ့ဘလို့ထူးခြားတာတော့ဘလို့ထူးခဲ့တာတော့တရားဓမ္မကတော့ဝินิတရားပဲဖြစ်ဖြစ်တုฏฐันတရားပဲဖြစ်ဖြစ်ပြိဓမ္မာတရားပဲဖြစ်ဖြစ်အတူတူပါပဲဘယ်ဟာကပူပြီးတော့လွန်ခဲ့တယ်ဘယ်ဟာကပူပြီးတော့ထူးခြားတယ်ဆိုတာမရှိပါဘူးဒါဖြင့်ဒီမှာဝိနည်းတရားတွေတုတ်တန်တရားတွေတဲ့ထူးကဲတယ်ထူးခြားတယ်ဆိုတာဘာကိုပြောတာတုံးဆိုလို့ရှိရင်မြတ်စွာဘုရားဟောကြားဖို့ထူးခြားတာဒါကိုအပိဓမ္မာလို့ဒီလိုခေါ်ဝိနည်းတရားတွေမှာတုတ်တန်တရားတွေမှာဆိုလို့ရှိရင်မြတ်စွာဘုရားကဒီလိုယုတ်တရားတွေနံတရားတွေနဲ့ပတ်သက်ပြီးတော့အသေးစိတ်ဟောကြားပြီးတော့ထားတာမဟုတ်ဘူးဆက်မိဆက်ရလေးလောက်ပဲသူကပင်ကလောက်ပဲဟောကြားဝိနည်းပိဋကမှာဆိုလို့ချင်းဗိဓမ္မာနဲ့ဆက်ဆိုင်တာဆိုလို့ချင်းနည်းနည်းချင်းချင်းလေးပဲပါတယ်ရှေ့ပိုင်းဝေရင်သာကန္တာတို့လောက်မှာပဲနည်းနည်းပါးပါးလေးပဲပါဗိဓမ္မာနဲ့ပတ်သက်ပြီးတော့အကျေတဝင်ကြီးဟောကြားပြီးတော့ထားတာမရှိဘူးယုံဉာဏ်တဘာဝနဲ့ပတ်သက်ပြီးတော့အကျေတဝင်ကြီးဟောကြားပြီးတော့ထားတာမရှိဘူးသုတ်တံပိဋကဒီမှာဆိုလို့ချင်းလည်းမြတ်စွာဘုရားဗိဓမ္မာစကားတွေဟောတော့ဟောကြားတယ်သို့တော်လည်းပဲသုတ်တံပိဋကဒီမှာဆိုလို့ချင်းလည်းပဲအကျေတဝင်ကြီးဟောကြားထားတာမရှိဘူးဥပမာဆိုလို့ချင်းခန္ဓာ၅ပါးနဲ့ပတ်သက်မယ်ပြောမယ်ဆိုလို့ချင်းအရာရူပခန္ဓာဝေဒနာခန္ဓာသင်္ညတ်ခန္ဓာသင်္ခါရခန္ဓာဝိညာဉ်ခန္ဓာဆိုပြီးတော့ဒီလိုနာမည်လေးလောက်ပဲပါရင်ပါမယ်နော်သစ္စာ၄ပါးတို့ဘာလို့နဲ့ပတ်သက်မယ်ဆိုလို့ချင်းလည်းပဲဒုက္ခသစ္စာသမုဒိယသစ္စာနိရောဓသစ္စာမဂ္ဂသစ္စာဒီလိုနာမည်နော်ခေါင်းစဉ်မာတိကလောက်ပဲပါမယ်အကျယ်တဝင့်ဟောကြားတာကြီးကနည်းပါတယ်ပေါ့ညစွာဘုရားကအပိဓမ္မာအကြတော့အဲ့ဒီခန္ဓာတွေနဲ့ပတ်သက်ပြီးတော့ဆိုလို့ချင်းလေအကျေတဝင်းကြီးဟောရူပခန္ဓာဆိုတာယုတ်ကိုခေါ်တယ်အဲ့ဒီယုတ်ဆိုတာကဘလို့ယုတ်ဒီဝေဒနာခန္ဓာဆိုတာဝေဒနာအစုကိုခေါ်တယ်အဲ့ဒီဝေဒနာအစုဆိုတာဘလို့ဝေဒနာတွေဆိုတာအသေးစိတ်အသေးစိတ်အကျေတဝင်းကြီးဟောကြားပြီးတော့ထားတာအဲ့တော့ဓမ္မသဘာဝတွေနဲ့ပတ်သက်ပြီးတော့ညစွာဘုရားကအပိဓမ္မာပိဋကမှာဆိုလို့ချင်းအကျေတဝင်းစကလုံးပရိယေတွေများစွာများစွာနဲ့နားလည်အောင်ဟောကြားဥမာဆိုလို့ရှိရင်ဖတ်တာဆိုရင်ဖတ်တာရဲ့သဘောဆိုတာကဘယ်လိုရှိတယ်ဝေဒနာရဲ့သဘောသဘာဝဆိုတာကဘယ်လိုရှိတယ်ဆိုပရိယပုတ်ပေါင်းများစွာနဲ့ဟောကြားဟိုးလောဘတို့တဏှာတို့ဆိုလို့ရှိရင်ပုတ်ပေါင်းเนาะတရားလောင်းတဲ့ကိုမြတ်စွာဘုရားကဟောကြားပြီးတော့ထားတယ်အဲ့ဒီလိုဟောကြားပုံထူးကဲတာထူးခြားတာဒါကိုပဲအဘိဓမ္မလွန်ကဲတဲ့တရားထူးကဲတဲ့တရားထူးခြားတဲ့တရားလို့ဒီလိုဆိုလိုတာတရားဓမ္မကဝီနည်းတဲ့တုတ်တန်တဲ့ပို့ပြီးတော့ပင်ကိုယ်တဘာဝကထူသွားတာမို့ဟောကြားပုံထူခြားတာကိုပဲရည်ရွယ်ပြီးတော့လွန်ခဲ့တဲ့တရားထူခြားတဲ့တရားအဘိဓမ္မာတရားဆိုပြီးတော့ဒီလိုခေါ်ရဝီနည်းတရားမှာဆိုလို့ရှိရင်မြတ်စွာဘုရားကယဟန်တန်ဃာတွေလိုက်နာရမယ်ကျင့်ဝဝီနည်းတွေနော်အာနာတံပါပါနဲ့ပဲမြတ်စွာဘုရားကဟောကြားတော်မူတယ်ဒီပြစ်မှုတွေကိုမလောက်ရဘူးဒီပြစ်မှုတွေကိုလုံမယ်ဆိုရင်ဒီအပြစ်တင်တယ်ဆိုပြီးတော့ဒီလိုဟောကြားတာပဲများတုတ်တံပိဋကမှာဆိုလို့ရှိရင်မြတ်စွာဘုရားတခင်ကိုတော်မြတ်ကတရားနာပိဋကရဲ့အစ္ဆာတရားအလိုကိုကြည့်ပြီးတော့ဇကလုံးလေးတွေကိုပြုတ်ပြင်းပြီးတော့ဘလို့ဟောရကောင်းမလဲဆိုပြီးတော့ပြုတ်ပြင်းပြီးတော့သူ့ကြိုက်တဲ့ဇကလုံးလေးနဲ့ရွေပြီးတော့ပဲဟောကြားပိဋကမှာစကားကြတဲ့ကိတော့အဲ့ဒီလိုမဟုတ်တော့ဘူးအဲ့ဒီလိုကြွေးချယ်ပြီးတော့မဟုတ်တော့ဘူးဓမ္မလမ်းကြောင်းပေါ်ကနေပြီးတော့ပဲပတ်ထိုင်ပြီးတဲ့ခိုက်တော့တရားနာပိဋကတွေဓမ္မကိုနားလည်ဖို့ပဲဆိုပြီးတော့ဒီလိုရည်ရွယ်ချက်နဲ့ပဲဟောကြားတယ်ဒါကြောင့်မို့အချုပ်အဖင်ပြောမယ်ဆိုရင်အဘိဓမ္မာနဲ့ပြောပြီးတော့နေရတာနေကြတယ်ဝီနည်းတရားတုတ်တန်တရားတဲ့ထူးခြားတဲ့တရားလွန်ခဲ့တဲ့တရားဖြစ်လို့အဘိဓမ္မာလို့ခေါ်တယ်ဆိုတာဘလို့ထူးခြားတာတော့ဘလွန်လွန်ခဲ့တာတော့ဆိုရင်ဟောကြားပုံထူးခြားတာဟောကြားပုံလွန်ခဲ့တာဆိုပြီးတော့ဒီလိုမှတ်သားကြရမယ်ပေါ့အဲ့တော့ဒါဖြင့်အဘိဓမ္မာဆိုတာဘာဒီကိုပြောတာလဲတော်တော်ရာစားလို့တင်ပြီးတော့နေမယ်ဆိုလို့ရှိရင်တော့စားတခြားကိုတခြားဖြစ်ပြီးတော့နေမှာပေါ့တကယ်တကယ်ကတော့မြတ်စွာဘုရားအဘိဓမ္မာတရားဆိုတာ
อะไรบิดามาเตียสระเตช้ามาบุอุจินุเตตุเยตันนามาพิปปิโรนีเดเตียธรรมารีโอเบพอจาราเบแต่ชีเตเมียาวุทุเรียตบาวะธรรมารีโอเบจังจุเสปิโรพิปปิโรนีเดตบาวะเตียรีโอเบพอจาราเบเออเตช้าเตียรีมโหฟุปโอโซจาวาสุอุจินุเตตุเยบวะขันธากูตะคูตีสอดบวะขันธากูตะคูตีสอดเอซอยิงฮอรี่ตีสอดพี่รอท่าเดอุซินโดตะรุยะขันธากูมายุบปองบะลาวชิตะเลเมษวาพะยากะฮอจาเรฮอรี่ขันธากูจีโกตีสอดโฟซอยิงอดิกะอุปมาอะเพ็งปะทะมะปะทะวีฑะหลุขอยาเดมีฑะหลุอัดเดอะรี่มีฑะโกบารุงซอยิงอาปอฑะหลุขอยาเดဖွဲ့စည်းတတ်တဲ့အစိုးအစည်းတတ်နဲ့ဖွဲ့စည်းပြီးတော့ထားတယ်ပြိုကျပြီးတော့မလွားအောင်အဲတော့ဝါရော့တတ်နဲ့ဘေးကနေပြီးတော့တွန့်ကန်ပြီးတော့ပေးထားတယ်တေဇော့တတ်နဲ့အပူပေးပြီးတော့ထားတယ်ဆိုပြီးတော့ဒီလိုပုံစံမျိုးပေါ့ဟောဒီခန္ဓာကိုယ်မှာဒုဒ္ဒရရဲ့ခန္ဓာကိုယ်မှာဆိုရင်ဒီလိုဓာတ်တွေဓာတ်တွေရှိတယ်ဟောဒီတို့ရဲ့ခန္ဓာကိုယ်မှာဆိုရင်မျက်စိအကြည့်ရုပ်ရှိတယ်နားအကြည့်ရုပ်ရှိတယ်နှာခေါင်းအကြည့်ရုပ်ရှိတယ်စသည်အပြင်ဟောဒီဒုဒ္ဒရရဲ့ခန္ဓာကိုယ်မှာဖြစ်ပေါ်ပြီးတော့နေတဲ့တရားဓမ္မတွေဒါတွေကိုပဲဟောကြတာပဲအဘိဓမ္မာတရားဆိုတာတကယ်တကယ်ကတော့ဟိုစာသင်သလိုနော်ဘာသာရတစ်ခုအနေနဲ့သင်ပြီးတော့တခြားတရားတွေပဲဆိုပြီးတော့ဒီလိုအောက်မေ့ပြီးတော့နေမဆိုရင်တော့မှားမှာပဲတကယ်တကယ်ကတော့မဟုတ်ဘူးဒုဒ္ဒတွေရဲ့တဏ္ဍာမှာရှိပြီးတော့နေတဲ့တရားဓမ္မတွေဒုဒ္ဒတွေနဲ့နီးစပ်ပြီးတော့နေကြရတယ်နော်တက်ရှိတက်မဲ့အရာဝတ္ထုရေဒီဒီသဘာဝဓမ္မတွေကိုပဲအလုံးဝိနည်းတတ်တော်တွေမြတ်စွာဘုရားကနားလည်အောင်ဟောကြားပြီးတော့ထားတာဒါကြောင့်မို့အဘိဓမ္မာဆိုတာကတခြားမဟုတ်ဘူးတို့တဏ္ဍာမှာဖြစ်ပြီးတော့နေတဲ့တရားတွေပဲဆိုပြီးတော့ဒီလိုမှတ်သားကြရမယ်ပေါ့အဲ့တော့မြတ်စွာဘုရားဟောကြားတဲ့အဘိဓမ္မာတရားတွေဘာကြောင့်သင်ယူသင့်တယ်လဲဆိုတာဒါလည်းပဲစဉ်းစားပြီးတော့ကြည့်ရပြိဓမ္မာဟောအဘိဓမ္မာတရားတွေဘာကြောင့်သင်ယူသင့်တယ်လဲလူဘဝမှာဆိုလို့ရှိရင်အလုံးသောတက္ကရမများအသက်ရှင်ရေးအတွက်ဆိုရင်ထမင်းစားဖို့ဆိုတာလိုအပ်တယ်ထမင်းဆိုတာကမစားမနေရစားဖို့စားရမှာပဲထမင်းမစားဘူးဆိုလို့ရှိရင်တည်သွားဘဝခန္ဓာကိုမှမိမိတို့ရဲ့ဘဝမှာလူတန်းစီနေနိုင်ဖို့ဆိုပြီးတော့စားဖို့နေရေးအတွက်စီးပွားရေးဆိုတာလည်းပဲရှာရမှာပဲမရှာလို့မဖြစ်ဘူးရှာဖို့ရှာရမှာပဲဘုရားနော်အဘိဓမ္မာတရားကြတော့အဲ့ဒီလိုထမင်းစားဖို့တဲ့စီးပွားရှာဖို့တဲ့တောင်းမှပို့ပြီးတော့အရေးကြီးတဲ့အကြောင်းအရာဖြစ်တယ်ဒါကြောင့်မို့အဘိဓမ္မာသင်နေတယ်အဘိဓမ္မာကိုသင်တဲ့အတွက်ဦးဇင်းတို့တို့တွေဘာကြိုးရမလဲဆိုပြီးတော့စဉ်းစားပြီးတော့ကြည့်ပေါ့အ ਨੇ ဆုံးကုသိုလ်လုပ်ငန်းအကုသိုလ်လုပ်ငန်းဆိုတာခွဲခြားပြီးတော့သိနိုင်မယ်ပေါ့ဒီလိုလုပ်ငန်းတွေဒီလိုလုပ်ငန်းတွေကကုသိုလ်တွေဖြစ်တယ်ဒီလိုလုပ်ငန်းတွေဒီလိုလုပ်ငန်းတွေဟာဆိုလို့ရှိရင်ကုသိုလ်ရဲ့ဆန့်ကျင်ဘက်အကုသိုလ်တွေဖြစ်တယ်ဆိုပြီးတော့ဒီလိုသိနိုင်မယ်အဲ့ဒီလိုသိနိုင်တဲ့အတွက်အကုသိုလ်တရားတွေကိုရှောင်ရှားနိုင်စွမ်းရှိမယ်ကုသိုလ်တရားတွေကိုမိမိတို့စီးပူးနိုင်ခွင့်ရှိမယ်ဒါအကျိုးတရားရမှာပဲအဘိဓမ္မာတရားကိုမလေ့လာဘူးဆိုလို့ရှိရင်ဥစဉ်တို့တွေကုသိုလ်အကုသိုလ်ဆိုတာဘယ်ခွဲခြားပြီးတော့သိနိုင်မှာမလဲကုသိုလ်အကုသိုလ်ခွဲခြားပြီးတော့မသိနိုင်တဲ့ခါကြတော့အကုသိုလ်လုပ်ငန်းတွေကိုလည်းပဲကုသိုလ်လုပ်ငန်းထင်ပြီးတော့လုပ်မိကြပေးလိမ့်မယ်ကုသိုလ်လုပ်ငန်းတွေကိုလည်းပဲအကုသိုလ်လုပ်ငန်းထင်ပြီးတော့ရှောင်ရှားမိကြပေးလိမ့်မယ်အကုသိုလ်လုပ်ငန်းတွေကိုကုသိုလ်လုပ်ငန်းထင်ပြီးတော့လုပ်မိတဲ့အတွေ့မိမိတို့ရဲ့ဘဝတန်တရားမှာမဖြစ်တဲ့မဖြစ်ထိုက်တဲ့ကြောက်ရွံ့စရာထိတ်လန့်စရာဆင်းရဲဒုက္ခတွေတွေ့ကြုံပြီးတော့လာရမယ်ပေါ့ကုသိုလ်လုပ်ငန်းတွေကိုအကုသိုလ်ထင်ပြီးတော့မလုပ်ဖဲနဲ့နေတဲ့ခါကျတော့ရတင်ရထိုက်တဲ့ချမ်းသာတွေကနေပြီးတော့လွဲချော်ပြီးတော့သွားမယ်ပေါ့အဘိဓမ္မာမတင်ဘူးဆိုလို့ရှိရင်ကုသိုလ်အကုသိုလ်ဆိုတာခွဲခြားပြီးတော့သိဖို့ဆိုတာအဝေးကြီးပဲကုသိုလ်အကုသိုလ်ခွဲခြားပြီးတော့မသိဘူးဆိုလို့ရှိရင်အကုသိုလ်ဆိုတာကိုရှောင်ရှားဖို့ဆိုတာခဲရင်းတယ်ကုသိုလ်ဆိုတာရယူစည်းဖို့ဆိုတာခဲရင်းသွားတယ်ဥပမာဆိုကြပါစို့အာလုံသောတက္ကရမများဦးဇင်းတို့မကြလည်းပဲခါတိုင်းပြောဖြစ်ပါတယ်လောကမှာတချို့လုပ်ငန်းတွေအဘိဓမ္မာမကျွမ်းကျင်ကြတဲ့ပုံကိုယ်တွေဆိုလို့ချင်းအကုသိုလ်ကိုကုသိုလ်ထင်းပြီးတော့လုပ်ပြီးတော့နေကြတာရှိတယ်ဥပမာဆိုကြပါစို့တစုံတယောက်ကျမ်းမာရေးမကောင်ဖြစ်ပြီးတော့နေတယ်မပြောကောင်းမဆိုကောင်းအလွန်တရာကြီးမားတဲ့ယောဂါကြီးတွေကင်းစာယောဂါကြီးတွေလိုယောဂါကြီးတွေ
ที่โยคะจีดีสวยบิดอนี่เด็กขาจีโรโยคะเชื่อมาส่วนยังโอ้เห็นยิ่งยูบิดแค่เราดูขาดีบารีขันซาบิดอนี่ยะไอ้ลูกขันซาบิดอนี่ยะรักกูจี้ยะเลยเบียตาดีตั้มีดีกันเนาะลูกขันซายะแต่น่าเรศสระพิษละมันก็รอต้นอะไรสูบีรอแต่เบสักกับโยนีละอะไรต้นอะไรมโหฟูเนาะอากูดูดิพี่บีรอนีละตัวก้าลูกข่อยอะไรสู้ยิงปูสู้ยิงตะบอมอยู่พี่บีรอนีละเนาะไอ้เราสู้ยิงปูสู้ยิงตะบอมอยู่พี่บีรอนีละกูไปมีมีรอยสีมาต้นอะไรกันรู้น่าพี่เด้อสูบีรอที่โลเอาไม่บีรอนีเลยปอเนาะเอาไม่บีรอนีรอสู้จ้าบาสุดจะต้องเดียวคนหากับโยเรดแต่มาจ้ามามาพี่บีรอนีเลยมาจ้ามามาพี่บีรอนีเลยใครรอโอ้เฮียยิงอยู่บีรอดูขารีบารีขันซาบีรอนียาเลยอะไรกูไม่จีเยลูสบีเด็กใครรอสิถ้ามาบลูเส้นทางบีรงส่วนตู้ดีลูขันซาบีรงเนียร์ร่างเนี่ยสามเป็นสุลูชีตีตัวอะไรกันมาตัวบาลีโอเมสบีรงดีลูเอาไม่มีเด็ดเด้อบ่อะไรกูกายกันเชิงอะไรเอาไม่บีรงเนี่ยมาบ่โอ้งาตนาลูดีจังซีมีผิดด่าสบีเอาไม่เนี่ยมาบ่โมหูอะไรตนาเราโมหูโต้กาลูคอยอะไรอากูดูตบอดยามีผิดบีรงเนียร์ถ้ามันน่าตาเวรน่าตบอดยามีผิดบีรงเนียร์แกโซจาบาสุคนนาก็ပြောတယ်လို့တဆုံးယောက်ျားမာရေမကောင်းလို့ဆိုပြီးတော့ဘေးကနေပြီးတော့မကြည့်ရလို့ဒီတိုင်းနဲ့စာမယ်ဆိုရင် तू တည်သွားတာကမှတက်တာပါလေအောင်မယ်ဆိုပြီးတော့ဒီလိုတွေးတော်မိပြီးတော့เนาะအဲ့ဒီပုံကိုယ်ကိုမြန်မြန်တေးအောင်မြန်လှုပ်လိုက်မယ်ဆိုကြပါစို့ဆရာဝန်နဲ့တိုင်ပင်ပြီးတဲ့ခါကျတော့မြန်မြန်ကွယ်လွန်အောင်လှုပ်လိုက်မယ်ဆိုရင်အဲ့ဒါဥစဉ်တို့အဘိဓမ္မာသဘာဝအရာဒါပဏာတိပါဒပဲအကုသို့ဖြစ်တာပဲตุยเสิทธิ์แท้มาก็တော့เนาะตุตนาลุหมู่ဆိုပြီးတော့ငါကကိုညီလိုက်ရတာဆိုပြီးတော့ဒီလိုအောင့်မိရင်အောင့်မိပြီးတော့နေမှာပဲတကယ်တကယ်တော့အဲ့ဒါတနာတာမဟုတ်ဘူးတောကလို့ခေါ်ရတဲ့အကုသို့တရားပဲမျိုးရီကြိုက်လို့หมู่ဆိုပြီးတခါတော့ယောဂမချိမဆန့်ခံပြီးတော့နေရတဲ့ပုံကိုတုတရားตุဒီတိုင်းအော်ဟိညင်းညူပြီးတော့နေတာနဲ့ဆံပဲဆိုရင်မြန်မြန်တည်သွားတာကမှကောင်းပါသေးတယ်မဟုတ်လည်းပဲตุအသေးမဲ့အတူတူပဲဆိုပြီးတော့မြန်မြန်ရှင်းပြီးတော့ပြစ်လိုက်တယ်ဒါလည်းပဲပါဏာတိပါဒသဘာဝအနေနဲ့ပြောမယ်ဆိုလို့ရှိရင်တော့ဩသူဆင်းရဲဒုက္ခခံစားပြီးတော့နေရတာငါမကြည့်ရလို့မို့ဆိုပြီးတော့ကရုဏာသဘောတရားနေနဲ့သူချမ်းသာအောင်ဆိုပြီးတော့လှုပ်ပေးလိုက်တာဆိုပြီးတော့ပြောခြင်းပြောမှာသို့တော်လည်းပဲအဲ့ဒါအကုသို့ပဲပါဏာတိပါဒအကုသို့ဖြစ်တယ်ပါဏာတိပါဒအကုသို့ဖြစ်တယ်ဆိုရင်ဘဝတန်တရားမှာအကျိုးပေးမယ်ဆိုရင်ဘယ်လိုပေးမလဲမကောင်းချိုးပဲပေးမှာပေါ့နော်ဦးဇင်းတို့ခင်မိတဲ့နိုင်ငံနေမှာဆိုလို့ရှိရင်ဒီလိုယောဂဝေဒနာတွေများဖြစ်ပြီးတော့လာမယ်ဆိုလို့ရှိရင်ကိုကိုကိုနော်တတ်သေးခွင့်ဆိုပြီးတော့ဒီလိုလိုင်းစင်းတွေဘာတွေပေးတယ်ဆိုပြီးတော့ဒီလိုတွေပဲဦးစင်းတို့ကြားဘူးတယ်ပေါ့နော်ဒါသဘာဝအပြီးဓမ္မသဘာဝအနေနဲ့ပြောမယ်ဆိုရင်ဘာပဲပြောပြောအကုသို့လုပ်ငန်းတွေပဲကဲဆိုကြပါစို့အဲ့ဒီလိုမကြမ်းမမာဖြစ်ပြီးတော့နေတဲ့ပုံကိုတူတယောက်ကအကယ်၍မြန်မိမိရဲ့မိဘတွေမြန်ဖြစ်ပြီးတော့နေတယ်ဆိုကြပါစို့မိဘတွေအပြောကောင်းမဆိုကောင်းဟောဒီလိုကင်ဆာယောဂါကြီးတို့လိုပဲတော့မှလည်းပဲပျောက်လို့မပျောက်နိုင်တော့တဲ့ကုသလို့မပျောက်နိုင်တော့တဲ့ယောဂကြီးမျိုးတို့လို့ဆွဲကပ်ပြီးတော့နေတော့အပြင်းထန်ယောဂဝေဒနာတွေခံစားပြီးတော့နေရတော့မကြည့်ရလို့ဆိုပြီးတော့ဆရာဝန်နဲ့တိုင်ပင်ပြီးတော့မလုတ်တင်မလုတ်ထိုက်တဲ့လုပ်ငန်းများလုပ်လိုက်မယ်ဆိုလို့ရှိရင်ဘာဖြစ်သွားမလဲဦးစင်းတို့အဘိဓမ္မာသဘာဝအရာအလွန်တရာကြီးလေးတဲ့ပင်စာနန္ဒရိယကံကြီးတွေကိုလွန်ကျူးမိပြီးသားဖြစ်သွားမယ်နော်အမေတ္တမှုအဖေတ္တမှုဒီလိုအကုသို့ကံကြီးတွေပဲဖြစ်သွားပြီ။သွားပြီ။အဲ့ဒါဆိုရင်အစာတသက်တို့ ਨੇ တခိုင်းနဲ့ဝင်ပြီးတော့သွားပြီပေါ့။အဲ့တော့တာမညာအပြင်ပြောမှဆိုရင်ခုနကပြောတဲ့အတိုင်းဟာဒုက္ခဝေဒနာခံစားပြီးတော့နေရတာမကြည့်ရလို့လှုပ်လိုက်တာပါ။တဏှာလို့လှုပ်လိုက်တာပါဆိုပြီးတော့ပြောရအမှန်တဏှာတယ်ဆိုတာကကရုဏာကုသို့နော်။မှန်ကအဲ့ဒါတဏှာတာမဟုတ်ဘူး။တောကလို့ခေါ်ရတဲ့စိုးရင်ပူဆွေးမှုအကုသို့ဖြစ်တာနော်။အဲ့လိုဆိုလို့ရှိရင်မှားပြီပေါ့နော်ကိုယ့်ရဲ့အမေတွေအဖေတွေဒီလိုကြမှာရင်မကောင်းလို့ဆိုပြီးတော့အပြင်းထန်နေမကောင်းလို့ဟာအခုလည်းပဲပျောက်နိုင်တော့မှမဟုတ်ဘဲနဲ့မထူးတော့ပါဘူးစင်ရတို့ကခံစားနေရမယ့်အတူတူသူတက်တက်တက်လာသွားကျင်တာသွားပါစီတော့ဆိုပြီးတော့ဒီလိုမျက်လှုပ်လိုက်မယ်ဆိုလို့ရင်အဲ့ဒါပင်စာနန္ဒရိယကံကြီးများအထီကိုလွန်ကျူးပြီးတော့သွားနိုင်တယ်ထိုက်ရောက်ပြီးတော့သွားနိုင်တယ်အဲ့လိုကံကြီးတွေများလွန်သွားမယ်ဆိုလို့ရှိရင်ဘလို့အကျိုးတရားတွေရမှာတော့ဆိုတာဒါအဘိဓမ္မာတရားတွေမှာအပါပြီးသားဒါကြောင့်မို့ဦးစင်းတို့တွေနော်အဘိဓမ္မာမှမသိဘူးဆိုလို့ချင်းအဲ့ဒီလိုအကုသို့အလွန်တရာကြီးမားတာကြီးတွေကိုလည်းပဲကုသို့ဆိုပြီးတော့ထင်ပြီးတော့လုံမိတတ်တယ်ပေါ့နော်တခါကုသို့ဆိုတာကိုလည်းပဲအကုသို့လုပ်ငန်းဆိုပြီးတော့ထင်ပြီးတော့
ล้วบีรอนี่เนี่ยปกติกูทำมาพี่พี่อ๋อบีรอเนาะตุโรตุรีช่างชาติเดียบอู้เส้นเนี่ยอุบมาสุยาบาสุปูดาบาลาเวนตุโรเซมยานี่เนี่ยส่วนพยาสีดีกูชิโคจาเลยมีบาลีกูชิโคจาเลยเสียละมาลีกูชิโคจาเลยพยาชิโคราโกจังบีอูบีรอเนาะกูดูอากูดูข้อยชาบีรอมาตีได้แต่ชาบาลาชาปกติกับลูกพี่อ๋อเดลอ่ะแล้วก็อุบงี้กูกระโดบีรอนี่ละเจ้าปงยี่กูกระโดบีรอนี่ละเด็ดดาดงี้กูกระโดบีรอนี่ละพาจูชิมาเลสุบีรอทีโรเย่ย่อได้จ้าเลยอภิย่ออยู่เนี่ยมากาวูตัวเล็บเล่าเล็บมันเล่าจ้าวูพอไอ้ลูกส่วนเองพาไปย่อย่ออุ้งโน้ตเลยบูราบาดาจูซ่าจูสโลเชนพยาเสียดีจูบอริโกชิคูเรอุชาเรสระลองเอเร่เนี่ยบังมีอาสวาลงงานนี่บิดอเนี่ยบังเนี่ยทองจาวลงงานนี่บิดอปุ้นบอกเอเร่มีอาสวาพยาวูอายุบิบิดอชิคูจ้าระอุชาจ้าระดาริยาสโลยิงกูดูลงงานนี่เว้ยตัวต่อเล็บตัวเย่มีมาโรอาแล้วก็อปูรีเว้ยอากูดูลงงานนี่เว้ยสุบิดอทีโรอังไม่บิดอเนจ้าพี่อาเสียดีมาอุ้งโน่กันนี่บีเข็ดอกู้ยี่แล้วเดี๋ยวสาเส้นสาดีอเมียดโน่เนี่ยดูจังยาเลยตัวก็บาลุนสโลชิ่งดาริลูดานันเนี่ยสามสโลชิ่งมีบ้านแม่กลีดีจุ้ยบีไลดามากองดีเลยสบิโรกู้ดูสบิโรมาเทียนยาวูอภิปยาจาเลยทำอยู่เรื่อยๆแกโซจินาการอจินจูอาเป็นพยามสุยบีระมาอะไรบีระมาวูตีนเมสสโลชิ่งบาลุนสุยกู้ดูอากู้ดูข้าชาบีโรตีนหันยิจุ้ยยาเลยปุ๊บกุฎอกุฎข้อยชาบีรอตีนายเนด้วยอกุฎเตียรี่ช่างช้าไหนเนกุฎเตียรี่กูสีบูไหนเนอ่ารอบวาตันเตยาด้วยสโลชิงทีโลกุฎอกุฎข้อยชาบีรอตีบูสระคนากะเปียวเกเดทมินซาโพเดปูบีรออเยมจีบูล่ะสีบวาเยชาโพเดปูบีรออเยมจีบูล่ะอเยจีเดทมินซาเรสระกะเมียนมาบวามาอัตชินยัดตีนายบูสีบัวยิ่งชาเรศระยามมาบัวมาสโลชินน้อลูดันสินี่ไหนบุเล่าใจอะไรฮอร์ยิ่งกูดูอากูดูข้อยชาบีรอตีบุบีรมาตินจาบุสระจารอยามมาบัวอะไรมาการอบุบวาตันเนียเสสเสตีกองบุกอัลลอนเดียเจจีตัวเร่ได้จังบุบีรมาสระตินกูตินนี่เนี่ยลูดาพิบีรอลามเอสโลชินบีรมาไม่ตินบุสโลชินถ้าลูดาเสสเสพเดลูดออกมาไม่พอไหนบุบวาตันเนียมาเนี่ยมีบีรอตัวไหนเนียจังสิเร่ไอ้เหรอผู้สนุทรีลูดาสิสิพิพูสระพิรามาตินจามาลูดาปีตาเรปกุมโยพิเมลุทีโลโซยามาลูสระกูผู้สนุทรีสาเบกาอัฐานัฐานมณฑิสานาติติมณุโตอจูชีเรลงงานอจูไม่ชีเรลงงานกูคว่ชาปิโรติมินดาลุโมมณุตาลูดาลุขอเถสุทีโลโซทากุฎลากุฎลันมณฑิสานาติติมณุโตกุฎุอกุฎุโกขั่วชาปิรอติถะลุโมมณุตาโซปิรอทีโลขอเรโซปิรอสาเปกะเปียวทาอภิธรรมวะมะตินญะเรปุกุญโญโซยิงดีโลงงานงาอโจชิเรโลงงานดีโลงงานงาอโจมะชิเรโลงงานโซปิรอขั่วชาปิรอติไหนมาหมอฟูดีโลงงานงาเพียงกุฎุโลงงานดีโลงงานงาเพียงอกุฎุโลงงานโซปิรอขั่วชาปิรอติไหนมาหมอฟูเอ้ยโลขั่วชาปิรอมาไม่ติบูโซโลชิงทีปุกโกหาโซโลชิงลูดามีบ้ากันได้บีรอมวยบีรอลาเร่ตัวไปคงนับไปจามาข้องเป่าไปเมื่อท่าลูสบีรอลูปีตาเร่ลูสบีรอมาพยอนายบุปผาแต่จำบอกกูสิโนเดรุ่ยลูดาปีตาเร่กูดูอากูดูเร่ข้อยชาบีรอตีได้เร่ลูดาปีตาเร่ปกุมโยพิพูสโลเชนอภิรมาตยาสระมันเต็มมันเต็งกูเต็งอยู่เต็งเอสบีรอมาตาใจอ่ะเมกูสิโนสาบิมยามาสุลชินปุถุชนปกุณมิวสระโอปโยจาปิโรทาปุถุชนปกุณมิวสระกับไพรงสุลชินอันดาปุถุชนเอกัลยาณปุถุชนอันดาปุถุชนสระกับมีลงวายลงมชีโรกันไม่ปิโรนี่เดปุถุชนมิวสระโอคอยกัลยาณปุถุชนสระกับก้องเมียเดปุถุชนสบิโรทีโลโซเรปปุถุชนสระก็รสภาวะอภิญปุถุกิเลสเสนติติปุถุชนโอกิเลสาริญาสวาผิโลโมปุถุชนโลขอยะอภิติญาสวาผิโลโมปุถุชนโลขอยะเรอกุตุริญาสวาผิโลปุถุชนโลขอยะปุถุชนเมเมละเปปุถุชนญิมะตุกูอันธปุถุชนสระฉิเรกัลยาณปุถุชนสระฉิเรอันธปุถุชนสระกะญาณอเมญลงวะกั้นปิรณีเดปกกุมอยู่กัลยาณปุถุชนสระกะญาณอเมญชีเดปกกุมอยู่ดีโลပြောနိုင်တယ်အဲ့တော့อันธปุถุชนสระเนี่ยပတ်သက်ပြီးတော့
ยะตาขันธาธาตุอายรณาติตุโอคหะปริปุสสะละวนะธารณะปิสสาวขณานินะอธิยันอันดาพุทโธสันโอสาบีก็ပြောขันธาเตยะอายรณาเตยะฎัตเตยะฤเนปัตตะปิรตินอยู่หมู่ลงว่าไม่ရှိဘူးเมี้ยมหมู่ลงว่าไม่ရှိဘူးส่องท้าหมู่ลงว่าไม่ရှိဘူးเออตื่นจ้าหมู่ลงว่าไม่ရှိဘူးเปลี่ยนไปแล้วพี่တော့สิ้นจินหมู่ลงว่าไม่ရှိไอ้ที่โลปกโกမျိုးหาဆိုလို့ရှိရင်อันธปุถุရှင်ပဲญาณမြင်ก้านไม้ပြီးတော့နေတဲ့ပုံကိုပဲအမေပြေးထားတဲ့မျက်လုံးရှိပြီးတော့နေပဲမျက်စိမမြင်တဲ့ပုံကိုပဲလို့ဒီလိုဆိုလို့တယ်အဲ့တော့ဦးစင်းတို့တွေမြတ်စွာဘုရားဟောကြားပြီးတော့ထားတဲ့ခန္ဓာတရားအာရဏတရားဓာတ်တရားသစ္စာတရားပဋိစ္စသမုပ္ပါဒ်တရားဒါတွေသင်လည်းပဲမသင်ဘူးเนาะနားလည်းပဲနားမထောင်ဘူးမှတ်သားလည်းပဲမှတ်သားမှုမရှိဘူးနှုတ်ထဲမှာလည်းပဲဟိုဥပမာဆိုကြပါစို့ပဋ္ဌံပစ္စယနေတိတာတရားတို့ဓမ္မစက်ကြာတရားတို့အနတ္တလက္ခဏသုတ်တံတရားတို့ဒါတွေလည်းပဲနှုတ်ထဲမှာထည့်ပြီးတော့မထားဘူးเนาะဒါတွေနဲ့ပတ်သက်ပြီးတော့မရှင်းတာတွေကိုလည်းပဲမင်းမြမှုမရှိဘူးသင်တဲ့နေပါတွေလည်းပဲတက်မှုမရှိဘူးဒီတရားဓမ္မတွေနဲ့ပတ်သက်ပြီးတော့ပြန်ပြီးတော့စင်ကျင်သုံးသပ်တဲ့သဘောတရားတွေလည်းမရှိဘူးဆိုလို့ရှိရင်အဲ့ဒီလိုပုံကုမျိုးဆိုလို့ရှိရင်စာပေကပြောထားတာအန္ဓပုထုဇဉ်နဲ့ကမ်းမိုက်ပြီးတော့နေတဲ့ပုထုဇဉ်လို့ဒီလိုခေါ်တယ်။ဘာကမ်းနေတာတုံးဆိုလို့ရှိရင်မှန်မှန်ငငသိမြင်နိုင်တဲ့ဉာဏ်မျက်စိမျိုးမရှိတာ။အဲ့ဒီလိုခန္ဓာအရဏတ္တတွေနဲ့ပတ်သက်ပြီးတဲ့အခါကျတော့သင်ကြားမှုတွေရှိတယ်၊မေးမြန်းမှုတွေရှိတယ်မိမိတို့ရဲ့တတ်နိုင်သမျှနှုတ်ထဲမှာလည်းပဲရနိုင်သမျှလေးတွေထည့်ထားမှုရှိတယ်။အဲတော့စောင့်ထားမှုရှိတယ်။ဒါတွေကိုပြန်ပြီးတော့စင်ချင်းသုံးတတ်တဲ့သဘောရှိတယ်။ဒီစာတွေကိုပြန်ပြီးတော့လေ့လာတဲ့သဘောရှိတယ်ဆိုရင်ဒါမျိုးဆိုရင်ကလျာဏပုထုဇဉ်ဆိုပြီးတော့စာကပြောတယ်။အဲတော့ကိလေသာဖြစ်ကြလို့မို့ပုထုဇဉ်ဖြစ်ကြတာချင်းအတူတူပုထုဇဉ်ချင်းကွာသေးတယ်။အန္ဓပုထုဇဉ်ရဲ့ကလျာဏပုထုဇဉ်ရဲ့ဆိုတာကွာသေးတယ်အဲ့တော့အန္ဓပုထုဇဉ်အဖြစ်ကနေပြီးတော့ကလျာဏပုထုဇဉ်ဖြစ်ဆက်ရိုက်ဖို့ဆိုလို့ရှိရင်ဦးဇင်းတို့တွေအဘိဓမ္မာတရားမတင်လို့မဖြစ်ဘူးသင်ကိုသင်ကြရမယ်အဲ့တော့လောကမှာစဉ်းစားပြီးတော့ကြည့်မယ်ဆိုရင်အဲ့လိုအန္ဓပုထုဇဉ်ပုံကိုယ်ကြီးရှိသလားရှိတာပေါ့ဗုဒ္ဓဘာသာမြတ်စွာဘုရားရဲ့အဆုံးအမထွန်းကားပြီးတော့နေတဲ့နေရာဌာနမြန်မာနိုင်ငံလိုမျိုးမှာတောင်းမှနော်အဘိဓမ္မာသင်္ဍန်မျိုးတွေဓမ္မစက်ကြာသင်္ဍန်မျိုးတွေအနတ္တလက္ခဏသုတ်တန်သင်္ဍန်မျိုးတွေမဟာသမယသုတ်တန်သင်္ဍန်မျိုးတွေဒီလိုသင်္ဍန်မျိုးတွေတက်တဲ့ပုံကုန်နဲ့မတက်တဲ့ပုံကုန်နဲ့ဘာများသလဲဆိုတာဒါစဉ်းစားပြီးတော့ကြည့်ပေါ့တချို့ပုံကုန်တွေလူရလို့ဆိုပြီးတော့ဖြစ်ပြီးတော့နေကြတယ်စားရည်ဝိုးရည်တောင်ရည်နေထိုင်ရည်ဒါနဲ့ပဲယုံကံပြီးတော့နေကြတယ်ဒါနဲ့ပဲစိတ်ကရောက်ပြီးတော့နေကြတယ်သူများတွေဓမ္မသင်္ဍန်တက်တယ်ဆိုလို့ရှိရင်အရွယ်ငယ်နဲ့ဓမ္မသင်္ဍန်တက်တယ်ဆိုလို့ရင်ပြောင်းတလူလူလောင်းတလူလူလောက်ကြတာတွေဒါမျိုးတွေရှိတယ်ပေါ့နော်တရားနာရတာကိုပဲရှက်တရားအဲ့တော့ရှက်စရာကိစ္စကိုလုတ်ပြီးတော့နေရတယ်လို့လို့ဓမ္မသင်္ဍန်ကိုတက်ရတာပဲတက်တာကိုပဲเนาะပြောင်းစရာလို့လို့ယူဆပြီးတော့နေကြတဲ့ပုံကိုယ်ရှိတယ်ပေါ့အဲ့လိုပုံကုမျိုးဆိုလို့ရှိရင်ဥစဉ်တို့တည်းပြီဒီစာလာပေလာအတိုင်းပြောရမယ်ဆိုလို့ရင်ဒါအန္ဓပုထုဇဉ်ဆိုပြီးတော့ဒီလိုပြောရမှာအဲ့တော့ပုထုဇဉ်ချင်းတူတူတို့တည်းဟာဆိုလို့ရှိရင်အန္ဓပုထုဇဉ်ဖြစ်ကနေပြီးတော့လုတ်ကင်းပြီးတော့ကလျာဏပုထုဇဉ်ဖြစ်ဖို့ဆိုလို့ရင်ဘာလို့ဖို့လိုအပ်တယ်လဲဆိုလို့ရှင်အဘိဓမ္မာတရားသင်ကြားဖို့လိုအပ်တယ်ဆိုပြီးတော့ဒီလိုမှတ်သားကြရမယ်။နောက်ဦးဇင်းတို့ကျမ်းဂန်များမှာလူသားမိဘကနေပြီးတော့မွေးဖွားပြီးတော့လာပေမဲ့လူသားအကြီးအသွေးပြည့်မှုမပြည့်မှုနဲ့ပတ်သက်ပြီးတော့လူလေးမျိုးဆိုတာမိန်ကြားထားတာကိုလည်းပဲဦးဇင်းတို့မျှဝေခြင်းသေးတယ်လူလေးမျိုးဆိုတာဘာရုံဆိုလို့ရှိနံပါတ်1မနုဿာနေရီကတဲ့လူငရဲသားနံပါတ်2မနုဿာတိရိစ္ဆာနာတဲ့လူတရိစ္ဆာနံပါတ်3မနုဿာပေတာလူပိတ်တာတဲ့နံပါတ်4ပရမတ္ထမနုဿာတဲ့အလွန်တရာမြင့်မြတ်တဲ့လူသားလူသားမိဘကနေပြီးတော့မွေးပြီးတော့လူပြည်မှာလူဖြစ်တယ်ဆိုပေမဲ့အသက်ရှူခြင်းတော့ကွာသေးတယ်ဆိုတာမျိုးပေါ့နော်တယောက်နဲ့တယောက်အနေထားချင်းမတူသေးဘူးမတူဘူးဒီမှာပြောထားတာမနုဿာနေရီက
ลูกเงยดาสระโลกามาชีเดมโนดาตริสานากะดาลูกตริสานิสระโลกามาชีเดมโนดาเบดาลูกเบดาริสระโลกามาชีเดปรมัตถมโนดาลูกดาสิเดปกุริโลกามาชีเดเดียวเนี่ยเดียวตูรามโหฟูมโนดาเนรีกาเดลูกเงยดาสระพลูปกุมอยู่ขอดาโรโซรเงยยาริสิ่งยทุกข์ขันธ์สาบิโรเนียดลูอเมริกาสิ่งยทุกข์ขันธ์สาบิโรเนียเดลูรีกบอยเดอุมาสุจาวาสุยันดูรีเอพันธ์สิชงนามุกขันยายายันดูรีเอพันธ์สิชงนามุกขันยาโรยันดูเลดเวียนยาวเดคายโรยันดูเลวจันโรเลวบิโรนิ้งเซจันโรนิ้งเซบิโรนี่เดมันเอโยนี่วันยาโยเนาะไอ้หลวงยินเซท่องทุกขันธ์ปิรณียะได้ย้ายในขันธ์ปิรณียะได้โอ้เฮ้ยญีญูปิรอมเยรันเนียะได้เนชิชิญาชิชิปอพุทธเจ้าจาผู้เลยโซจาบาสุอชุ่งหนองนี่แล้วมาส่วนยินสิจ้อเยสกะมาสุโลจึงอปิญญะท่านยินเซนิเสร็จเดปิญแบกกะหลูฤส่วนยินมะต้วยวนหลอกอ๋อมะจ้าวนหลอกอ๋อผิดเดหญิมะนิเสร็จหมู่ฤอะมิ้วมิ้วขันญายะได้ไอ้หลอไอ้หลอยันตุเยละแท้ยาออกปิรตะนิยะเพียงเปียวมะส่วนยินสิจ้อเยสกะยาสุอมุมูรีลงจูบีระไคโรสิจ้อยสกะมายောက်ပြီးတော့စိစိခံပြီးတော့နေရတဲ့ပုံကိုယ်ကြီးအမြဲတမ်းအော်ဟစ်ညီညူထောင်းထုခံပြီးတော့နေရတာအဲ့ဒါမျိုးဆိုလို့ရှိရင်ဒါငရဲခံပြီးတော့နေရတာ ਨੇ တူတဲ့အတွက်ဒါမျိုးကိုလူငရဲတာဆိုပြီးတော့ဒီလိုခေါ်ရတယ်တခါတရံသတင်းသားကြီးတဲ့မှာတွေ့ကြရမှာပေါ့ရန်သူလက်ထဲရောက်သွားကြတဲ့ပုံကိုယ်ကြီးဘီကနေပြီးတော့ရန်သူတွေကနေဝိုင်းပြီးတော့ပဲ့ပဲ့နေနေတယောက်ထဲလက်ပြန်ယိုးတုတ်ပြီးတော့ဝိုင်းပြီးတော့ရိုက်နဲ့ပြီးတော့နေကြတာကိုမအဲ့ဆိုရင်ဘလို့မှတုံ့ပြန်ခွင့်မရှိဘူး။အော်ဟင်းကြီးညူပြီးတော့နေရတယ်။အဲ့ဒါမျိုးတွေကိုစာလို့ပြောမှဆိုရင်မနုဿာနေရီကလူငယ်ရဲတာလို့ဒီလိုခေါ်ရတယ်။နောက်တစ်ခုကမနုဿာတရိစ္ဆာနာကတလူတရိစ္ဆာန်လူတရိစ္ဆာန်ဆိုတာတရိစ္ဆာန်နေဆိုတာကဘလို့ဟာရီတော့ဆိုရင်စဉ်းစားပြီးတော့ကြည့်မယ်ဆိုလို့ရှိရင်အများတကာခိုင်းဘက်ပေါ့။မညာမတာခိုင်းခံပြီးတော့နေရတဲ့ပုံပေါ်ကြီးဒါတရိစ္ဆာန်နေပဲနော်။ไอ้โลคายขันยาได้แต่ว่าไอ้ตริษันนี่เหลออาฆายะล่ะตุตุตันๆไถ่ๆตันๆไม่อยากไม่เตยงตะเมเป้ซาจาอ่ะฉิมะปอเนาะทีมาแล้วไปตุเลยลุยเลลุผิดพี่รอลาเด้เนาะกูอั่วเลุยาได้ไม่ฉิบูตุเมียจ่นขันพี่รอหนีจายาได้อศีทะคินเยอโลจาเป้ลุบพี่รอหนีจายาได้ตะคาเตียนอุซินโนตะดินนี่บาริเดมาผัดพี่รอหนีได้เนาะลูกงกู้ขันยาได้สว่าดาမျိုးดิปอเนาะงาบันเต็มบ่อบ่อมางาบันเลบ่อมาตินพี่รอไปไล่เด้เจ็บบ้องများสว่าละบ้องများสว่าโก่ด้วยลูกอ้าก็แล้วด้วยตะบยาชะมาไม่อยากอูไม่เลุชินโนแล้วไม่อยากอูย้ายแน่ปုတ်พี่รอค้านเลยเนาะไอ้หลูตะบ้อမျိုးเนี่ยตุ๊มะอลุดิเว้ยลุอูพี่รอยงกันพี่รอเป้พี่รอเนียได้ซินเยทุกข์ดิค้านพี่รอหนีใจอะได้ปုတ်กูดิရှိတယ်ไอ้หลูปုတ်กูမျိုးดิโกสาก็บลูပြောเลยว่ามโนตาติริสานากตาอะเด้ลุตริษันนี่ဆိုပြီးတော့ဒီလိုဆိုတယ်ပေါ့ไอ้อศีนั้นไม่อยากอูဆိုလို့ရှင်แล้วเว้ยတဂါရမများတရိษံရဲ့တဘာဝဆိုတာစဉ်းစားပြီးတော့ကြည့်ပေါ့သူတို့ဘာသိလို့ကုသိုလ်အကုသိုလ်ပဲခွဲခြားပြီးတော့သိမလဲသူတို့သိတာအချိန်တိုင်းရင်စားမယ်အချိန်တိုင်းရင်အိပ်မယ်အချိန်တိုင်းမယ်ဆိုလို့ရှိရင်ကာမဂုဏ်မိဝဲမယ်အချိန်တိုင်းမယ်ဆိုလို့ရှိရင်တကောင်နဲ့တကောင်ကြိုက်ကြမယ်ဆိုပြီးတော့ဒီလိုပဲသိကြတာနော်ကုသိုလ်ပဲအကုသိုလ်ပဲတရားဓမ္မဆိုတာနာကြရပါမယ်ဆိုတော့ဘယ်သိပါမလဲနော်အကုသိုလ်ကရှောင်ရှားရမယ်ကုသိုလ်ဆိုတာပြုလုပ်ရမယ်ဆိုတာဘယ်သိပါမလဲနော်အဲ့ဒီလိုစားဖို့နေရေးလောက်ပဲတိပြီးတော့စားဖို့ပဲဝှဖို့ပဲနေဖို့ပဲเนาะအိပ်ဖို့ပဲငါချမ်းသာရင်ပြီးရောဆိုပြီးတော့ဒီလိုစိတ်ထားမျိုးရှိပြီးတော့နေတဲ့ပုံကိုယ်ကြီးကုသိုလ်အကုသိုလ်ခွဲခြားပြီးတော့မတိတဲ့ပုံကိုယ်ကြီးဒီလိုပုံကိုယ်မျိုးတွေကိုဆိုလို့ရှိရင်ဒါလူတရိษံဆိုပြီးတော့ဒီထက်လည်းပဲထည့်မယ်ဆိုရင်ထည့်နိုင်တာပေါ့เนาะနောက်တစ်မျိုးကတော့မနုဿပိတာလူပိတာပိတာဆိုတာပိတာရဲ့သဘာဝကဘယ်လိုရှိတုံးဆိုလို့ရှိရင်အစာရည်တာငက်ပြက်ပြီးတော့ဒီလိုနေကြရတယ်နော်တချို့ပိတ်တာတွေမှာဆိုလို့ရှိရင်တက္ကရမများအစာအစာနဲ့ပတ်သက်မယ်ဆိုရင်သူတို့ရဲ့အကုသိုလ်ကံကြောင့်ကဘာချီပြီးတော့အစာမစားဘဲနဲ့နေရတာတွေရှိတယ်ပေါ့ငက်မို့ခေါင်းပါပြီးတော့နေရတယ်စားရည်တောက်ရည်အတွေ့ပဲကြောင်းညာဆက်ဟိုက်ပြီးတော့နေကြရတယ်ရှားပြီမဲ့လည်းဖွေးပြီမဲ့လည်းပဲစားဖို့တောက်ဖို့မရနိုင်ကြဘူးငက်ပြက်ပြီးတော့နေကြတယ်ဒီလိုပုံကိုယ်ကြီးအဲ့ဒါတွေကပိတ်တာတွေဒီမှာလည်းပဲလူပြည်မှာလည်းပဲတချို့လူရယ်ဆိုပြီးတော့ဖြစ်ပြီးတော့နေကြတယ်စားရမယ်တောက်ရမယ်ဖြစ်ပြီးတော့เนาะ
งาหมูคองมาปีโดนเนจ่าเลยซาดเลือดด้วยสูบหัวไม่บูชาทูดีไม่บูชาทูหัวเก่าซาดีอาเก่าซาตู้ตู้ปุ๊บปุ๊บสูบปีโดซาปีโดนเนจ่าอะไรสิเลยอาหารอะไรบารีเบียล่ะปีโดจะชูงาหมูคองมาปีโดนเนจ่าอะไรสิเลยอะไรลูกปุ๊บยูสูดเช่นซากะมันโน้ตาปีดาลูดามีบ้ากันในปีโดมวยปีโดลาบิเมลูดามสวีบูดาลูกไปดาเวสูบปีโดที่ลูสูดานับประมาณถ้ามันโน้ตาสระกันรอหลวงที่ยามีเมียเด็กลูกได้ชีดด้วยชีเด็กปกุอะไรก็รบลูกปกุรู้สโลชินอาคาอาลิโอสวาติยาธรรมารีนาจารีอาคาอาลิโอสวาปุระวิยาวิสาธรรมาวิยาวิสาตังกาวิยาวิสาเรปิโลเตอาคาอาลิโอสวากุโดกามาบราติยาเซบากุปิโลเตเนาะอากุโดติยาดิโกชาวชาเรเอริโลสิ่งก่อนหน้าลุงเอาชีบีโรอากุโดดูสไลดีกูช่องบีโรกุโดดูสไลดีพิลโลเตปโกอากุโดกามาปราดยาดีช่องบีโรกุโดกามาปราดยาดีซีบุสุซองเนปโกเพราะว่าลุงยาวยาลุงยาวจองตั้งในนั้นยาวิบัตินาตยาดีบารีอาทุเตปโกทีโลปโกมิวสโลชินปรมัตถามนุตตาสบีโรทีโลขอยาเรเอรอซาบิมาสโลชินลูดามีบากามวยไปเมเนาะลุงมันมีในเนปโกดิชีเดปโกลูกอมโยซาก็ลีมโยคว่ำไปรอท่าเลยลูกเงยตาเย่ลูกตะไรสายเย่ลูกไปตาเย่ลูกด่าเสียๆปรมาถามนุตาเย่ไอ้รอกามีมีรถจะถุยนี่เนี่ยพี่เอาไหมสโลชินเอาปีรถจะถุยลูกด่ามีบ้านนี่ไปรอมวยไปรอลาบีลูกด่าเสียๆพี่ปีลาปรมาถามนุตาลูกเขาอย่าเลยลงที่ยามีมีเดชเส้นน้ำมีเนี่ยลูกยีด้วยชีเดปโกมีพี่ปีลาสบีรอเส้นซาบีโร่จีจายามเองลู่อีด้วยสีเร่ปรมาถามนาวตาลู่ด้ากงยีเน่พี่ส่งเน่ปู่กูมีสิสิพี่ผู้สโลเชนฮะอาลุงนอตยานาปีดามยามีมีโร่ถวายปีรมาตินนันเอกูจูซาบีโร่ตินยูยามเอลีนายามเอปีรมาเอกูตินจ้าตินเน่ตินจ้ายามเอสบีโร่ที่ลุงมาตายามเอปอเนาะถวายถวายปีรมาเอกูตินจ้าเร่ถวายคนก็ပြောခဲ့တဲ့အတိုင်းအ ਨੇ ဆုံးတော့အာကုတ္တတရားတွေကုတ္တတရားတွေဆိုတာဖွဲ့ချပြီးတော့သိနိုင်ရတယ်သိနိုင်ပြီဆိုလို့ရှိရင်အာကုတ္တတရားတွေရှောင်ရှားနိုင်ရတယ်ကုတ္တတရားတွေပြုတ်လုံနိုင်ရတယ်ဒါဖြင့်ဒီလိုအဘိဓမ္မာသင်ကြားပြီးတော့နေပါရဲ့တန်းနဲ့အာကုတ္တလုံနေတဲ့ပုံစံတွေမရှိဘူးလားဒီလိုမေးမယ်ဆိုရင်ဒါတော့ညာလို့မရဘူးရှိတာပဲအဘိဓမ္မာတွေတက်ပြီးတော့နေပါရဲ့တန်နဲ့အကုသို့လုံးတဲ့ပုံကိုယ်တွေရှိတယ်နော်အဘိဓမ္မာတွေသင်ကြားပြီးတော့နေပါရဲ့တန်နဲ့တန်လန်းနဲ့အကုသို့လုံးတဲ့ပုံကိုယ်တွေရှိတယ်ဒီလိုပြောရမှာပဲအဘိဓမ္မာသင်ကြားထားတဲ့ပုံကိုယ်တွေနဲ့အဘိဓမ္မာသင်ကြားပြီးတော့မထားတဲ့ပုံကိုယ်နဲ့အကုသို့လုံးထားခြင်းတူတူကွာခြားမှုရှိသလားဆိုတော့ရှိတယ်လို့ပဲပြောရမှာပဲပေါ့နော်အဘိဓမ္မာကိုသင်ကြားပြီးတော့ထားတဲ့ပုံကိုယ်မျိုးဆိုတာကုသို့အကုသို့ဆိုတာခွဲခြားပြီးတော့သိပြီးတော့နေတော့ตู้เยกิเลสตาอะเลยอากุโตลุ้มมิอုံးเนาะเปเปเนเนยี้มะลุ้มผิดผู้อไตตาตะคู่ทีတော့ तू ช่อชะပြီးတော့နိုင်ช่อชะနိုင်มั้ยဆိုကြပါစို့อภิธรรมမတင်ငင်ခါကာလာတော့ငါอากุโตတပိတ်ตาလောက်တခါလှုပ်တယ်ဆိုရင်တပိတ်ตาလောက်လှုပ်တယ်ဆိုအောင်เนาะอภิธรรมကိုနားလဲသွားပြီးတိသွားပြီးဆိုလို့ရှိရင်ဒါอากุโตတပိတ်ตาအပြည့်အဝမလှုပ်ဖြစ်တော့ဘူးอไตตาတခုတီ85ချက်သားတို့ဓမ္မမို့90သားတို့ဒီလောက်ထိช่อชะနိုင်มั้ยအနေထားမျိုးရှိတာပေါ့ဘာလို့လုံးဆိုလို့ရင် तू อ่ะဒါအကုသို့ပဲဆိုတာတိပြီးတော့နေတယ်လေတိပြီးတော့နေတဲ့ခါကျတော့ဟာငါလုတ်ပြီးတော့နေတဲ့လုပ်ငန်းကအကုသို့လုပ်ငန်းပဲဒီအကုသို့လုပ်ငန်းဟာဆိုလို့ရင်အကျိုးပေးမယ်ဆိုလို့ရှိရင်မကောင်းတဲ့နေရာဌာနဘုံဌာနမှာအကျိုးပေးမှာဆိုပြီးတော့တစ်ဖက်ကတိပြီးတော့နေတော့မတိတဲ့ပုံကိုလွတ်လွတ်လပ်လပ်ကြီးเนาะအရာပါရာကြီးအတက်တရောကြီးမလုတ်ဖြစ်တော့ဘူးအတိုင်းတာတစ်ခုတည်းရှော့ချနိုင်တဲ့အနေအထားမျိုးဖြစ်ပြီးတော့သွားတယ်ဒါအပြိဓမ္မာတင် जा ချင်းရဲ့ဒါအမြတ်တစ်မျိုးပဲဆိုပြီးတော့ဒီလိုစုံနိုင်တယ်အကုသို့လုပ်ငန်းကိုမတိလို့လုပ်မိတဲ့ပုံကုန်နဲ့တည့်ရတဲ့အတန်းနဲ့လုပ်တဲ့ပုံကုန်နဲ့ကွာခြားနိုင်သလားဆိုတော့ကွာခြားနိုင်တဲ့နေထားကွာခြားနိုင်တယ်ဥပမာဆိုကြပါစို့တန်တုံးတုံးမီးတွေဖုတ်ထားလို့ဆိုပြီးတော့ပူးလောင်ပြီးတော့နေတယ်အဲ့ဒီပူပြီးတော့နေတဲ့တန်တုံးကြီးကိုပူမှန်းတိလို့ပူမှန်းတည့်ရတဲ့အတန်းနဲ့ကင်တဲ့ပုံကုန်နဲ့ပူမှန်းမတိလို့ကင်တဲ့ပုံကုန်နဲ့ဘယ်လိုကွာခြားမလဲပူမှန်းတိလို့ကင်တဲ့ပုံကုန်နဲ့ပူမှန်းမတိလို့ကင်တဲ့ပုံကုန်နဲ့အပူလောင်မှုဘယ်လိုကွာခြားမလဲစဉ်းစားပြီးတော့ကြည့်ပေါ့
ปูมันตีลูกไก่เนี่ยปกูปูมันตีไอ้ตานเนี่ยไก่เนี่ยปกูกะพอที่ตานดงนี่ก็รอมีพกวิโรธาละอลนเดียปูวิโรนี่แหละสระตูตีเลยตีลูกโมมันล้วยล่ะไม่ช่องตาไก่ยาอูหนออายาปายาจิสุบพี่รอไก่มาไม่หอบฟูตัตตาธรรมเนี่ยตัตตาพี่รอเล่ช่อง5ช่องเนี่ยไม่ไก่เมเนี่ยเล่ช่อง2ช่องหลอกเนี่ยแห่พี่รอไก่ยิงไก่เมเล่ช่อง3ช่องหลอกดิแห่พี่รอไก่ยิงไก่เมทีโลชื่อมั้ยป้อปูมันไม่ตีเว้ยเนี่ยไก่เนี่ยปกโกจรอดายปูมันไม่ตีรู้สอไก่เนี่ยปกโกจรอบลูผิดตัวมะเลยสอยิงปูมันไม่ตีรอไอ้ตันดงนี่โกตูอ่ะอ้ายาป้ายาจีเว้ยตั้นพี่รอซ้วยพี่รอผัดไล่มาเว้ยเนาะเออขนากะปกโกเนี่ยบลูกวาดွားตรงสอยิงปูมันตีรู้ไก่เนี่ยปกโกจรออ้ายาป้ายาตึกพี่รอลองมาบ่ฮู้ฟูอะต้ายดาตะคู่ที่อ่ะรอช่อฉาနိုင်มาเว้ยเนาะปูมันไม่ตีโลไก่มีแต่ปกโกจรปูมันไม่ตีรออ้ายาปายผัดพี่รอต่วยไล่เดไอ้จามาปูตั้วพี่ဆိုပြီးတော့ဒီလိုตีတဲ့ခါကျတော့လက်ဖွားပြင်ကြီးတစ်ပြင်လုံးအကုန်လုံးအလောင်းခံရမယ်ဒီလိုကြွားတယ်ပေါ့အာကုတ္တလုပ်ငန်းလည်းပဲဒီအတိုင်းပါပဲเนาะအာကုတ္တမန်မတီလို့လုပ်တယ်အာကုတ္တမန်တိရတန်နဲ့လုပ်တယ်အာကုတ္တမန်တိတဲ့ပုဂ္ဂိုလ်ဆိုလို့ရှိရင်တော့ဟောဒီလုပ်ငန်းကအာကုတ္တလုပ်ငန်းပဲအကျိုးပေးပြီဆိုလို့ရှိရင်မကောင်းတဲ့နေရာဌာနမှာအကျိုးပေးမှာမကောင်းဘူးငါလုတ်ပြီးတော့နေတာမကောင်းဘူးဆိုပြီးတော့တိပြီးတော့နေတော့အတိုင်းတာတခုကြီးတော့အကုသို့ကိုရှော့ချနိုင်မယ်ရှော့ချရုံနဲ့မကဘူးဘာလဲပဲဖြစ်တုံးဆိုရင်အကုသို့လုတ်မိသွားပြီဆိုရင်အော်ငါလုတ်မိတာကအကုသို့လုပ်ငန်းပဲဟဲ့အဲ့ဒီအကုသို့လုပ်ငန်းကိုပြေပြောက်သွားအောင်ငါကုသို့နဲ့အစားထိုးလိုက်မယ်ဟဲ့ဆိုပြီးတော့အကုသို့လုတ်ပြီးတော့ကုသို့နဲ့ကုစားမှုတွေရှိတယ်ပေါ့ယောဂဖြစ်အောင်တော့ဆေးတောက်မယ်ဆိုလို့ချင်းတက်တာအောင်ပါပေါ့နော်ခန္ဓာကအကုသို့လို့မသိတဲ့ပုံကမျိုးကြတော့ကိုလှုပ်လိုက်တဲ့လုပ်ငန်းလှုပ်လိုက်ပြီးပြီနော်သူလှုပ်လိုက်တဲ့လုပ်ငန်းကအကုသို့လုပ်ငန်းကြီးပဲအဲ့ဒီအကုသို့လုပ်ငန်းကိုလည်းပဲအကုသို့လုပ်ငန်းမှမသိဘူးအာရပါရကြီးလှုပ်ပလိုက်ပြီးပြီနော်အကုသို့ဆိုပြီးတော့လည်းပဲမသိတဲ့ခါကျတော့အဲ့ဒီအကုသို့ကိုကုစားဖို့ဆိုပြီးတော့သူကုသို့တရားတွေနဲ့ကုစားမှမဟုတ်တော့ဘူးအဲ့ဒီလိုဆိုလို့ရှိရင်ပို့ပြီးတော့ဘဝမှာနင့်နာမယ်ဒါကြောင့်မို့อกุโตตีได้ปกโกเยอกุโตဆိုပြီးတော့မတိတဲ့ပုဂ္ဂိုလ်ရယ်ကုโตอกุโตခွဲခြားပြီးတော့တိတဲ့ပုဂ္ဂိုလ်ရယ်မတိတဲ့ပုဂ္ဂိုလ်ရယ်อกุโตလှုပ်ထားခြင်းအတူတူဘလို့ क्वे ပြားတယ်လဲဆိုတော့အမြင်အားကြီး क्वे ပြားပြီးတော့သွားနိုင်တယ်ဆိုပြီးတော့ဥစဉ်တို့တွေမှတ်သားကြရမယ်ပေါ့เนาะအဲ့တော့ဥစဉ်တို့တွေအဘိဓမ္မာကိုသင်ကြားခြင်းအဖြစ်မြတ်စွာဘုရားရဲ့တပ္ပညုတဉာဏ်ကြီးကိုလည်းပဲမှန်စာပြီးတော့အာရပါရကြီးညိုနိုင်ရမယ်ကြီးညိုနိုင်ရတယ်ပေါ့လို့အဘိဓမ္မာတရားဆိုတာတာမင်ညပုံကိုယ်တွေဟောကြားနိုင်တာမဟုတ်ဘူးကဘာဘဝမှာဥစဉ်တို့တက္ကရမများဘာသာကြီးတွေအမျိုးမျိုးရှိတယ်သူတို့ရဲ့ဘာသာရေးကောင်းဆောင်တွေသူတို့ရဲ့ဘာသာရေးကောင်းဆောင်တွေကသူတို့ရဲ့ဘာသာဝင်တွေအတွက်အဆုံးအမတရားတွေဟောကြားကြမယ်လူမှုရေးတရားတွေဟောကြားကောင်းဟောကြားပေးလိမ့်မယ်နော်ဘလို့ပြည့်မှုမျိုးမလို့ရဘူးဘလို့ပြည့်မှုမျိုးမလို့ရဘူးစသည်အပြင်ဟောကြားတာရှိကောင်းရှိပေလိမ့်မယ်ပေါ့ဒီလိုယုတ်တရားနံတရားသဘာဝတရားတွေနဲ့ပတ်သက်ပြီးတော့ပရမတ္ထတရားတွေကိုဟောပြဖို့ဆိုတာကြတော့အခြားဘာသာရေးကောင်းဆောင်တွေဘယ်သူမှဟောကြားနိုင်တာမဟုတ်ဘူးဦးဇင်းတို့မြတ်စွာဘုရားပဲဟောကြားနိုင်တာဖြစ်တယ်အဲ့တော့မြတ်စွာဘုရားကဟောဒီဘိဓမ္မာတရားနဲ့ပတ်သက်ပြီးတော့နော်အစုံဟောကြားပြီးတော့ထားတယ်အသေးစိတ်ပြီးတော့ဟောကြားပြီးတော့ထားတယ်ဆိုကြပါစို့တို့ဘဝခန္ဓာကိုယ်ကိုတိဆောက်ပြီးတော့နေတဲ့ရုပ်တွေကဘယ်လောက်ရှိတယ်နော်ဒီဘဝခန္ဓာကိုယ်မှာဆိုရင်စိတ်ဆိုတဲ့သဘောတရားလေးရှိတယ်အဖြူတယ်လေးအဲ့ဒီအဖြူတယ်စိတ်သဘောတရားလေးကိုအယောင်ဆိုးတတ်တဲ့စေတသိက်တွေဆိုတာကဘယ်လောက်တောင်ရှိတာနော်အဲ့ဒီလိုခွဲခြားပြီးတော့သိဖို့ဆိုတာတပ္ပညုတဉာဏ်မှမရဘဲနဲ့ဆိုလို့ရှိရင်မသိနိုင်ပါလားခုကျတော့မြတ်စွာဘုရားရှင်ကိုတော်မြတ်ကြီးကတော့တပ္ပညုတဉာဏ်ကိုထိုးထွင်းပြီးတော့သိလို့သာဒီလိုဟောကြားနိုင်တာပါလားဆိုပြီးတော့ဒီလိုမှန်းဆပြီးတော့ကြီးညိုနိုင်တယ်ပေါ့နော်တဘာဝဓမ္မကြီးဆိုတာရုပ်တရားပဲဖြစ်ဖြစ်နံတရားပဲဖြစ်ဖြစ်တခုတည်းရပ်တည်နေတဲ့သဘောမျိုးမဟုတ်ဘူးပေါင်းစုပြီးတော့မှအလုံးလုံးကြတဲ့သဘောရှိတယ်ဦးဇင်းတို့ဘိဓမ္မာတဘာဝရစိတ်ဆိုလို့ရှိရင်နော်အနည်းဆုံးတရားဓမ္မ၈မျိုးပေါင်းပြီးတော့မှအလုံးလုံးကြတယ်ပေါ့ရုပ်ဆိုလို့ရှိရင်လည်းပဲတူတူပဲအသေးဆုံးရုပ်နော်ဟိုလောကဓာတ်သိပ္ပံပညာရှင်တွေကနေအသေးဆုံးလို့ခေါ်ရတဲ့အတွန်လို့ခေါ်ရတဲ့ဟာမျိုးအဲ့ဒါမျိုးမှာတောင်မှတကယ်တကယ်ဆိုလို့ရှိရင်မြတ်စွာဘုရားရဲ့ဘိဓမ္မာသဘာဝအနေနဲ့ပြောမယ်ဆိုလို့ရှိရင်အဲ့ဒီထက်မှားတဲ့ကိုအများကြီးဒါပေါင်းစုပြီးတော့နေသေးတဲ့သဘောရှိတယ်
เนี่ยสมาสโลชินเลยเว้ยยุคมาสโลชินเลยเว้ยยาวดูชิมยูปองบิดออกมาเลิกเลิกจ่าเลยสระเนาะที่เราชี้เลยเนี่ยสวาบียาเด้สิขอจ่าบิดออกท่าเพราะว่ามาส่วนใหญ่เพราะว่าทุกทีสาวบิดออกลาเลยปลุกทีสาวบิดออกลาเราเชื่อสวาปฏิทันเลยสิสระพิเตปฏิทันเลยน้องมาส่วนใหญ่เพราะว่าสังอาจินเสียชาวจินสระพิเตไอ้น้องมาโอ้มโนราวิจารสระพิเตพวานิการิการลบจากคนจินสระพิเตอะไรเพราะว่าทุกคู่ยังสาวซาเรคามาอาสุโลจินตะคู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 จินอะเด้สิกเปาะทาบัวมายัดติပြီးတော့နေတော့လည်းပဲဒီဘัวมายัดติပြီးတော့နေတဲ့အကြောင်းအရာတွေအသေးစိတ်ပြောထားတယ်ဥပမာဆိုကြပါစို့တက္ကရမများရှေ့မှာရှိပြီးတော့နေတဲ့ပန်းမွင်လေးတစ်ခုမြင်နေဆိုကြပါစို့ဒီပန်းမွင်လေးကိုပန်းမွင်လေးပဲဟဲ့ဆိုပြီးတော့မိမိရဲ့အသိဉာဏ်ထဲမှာထင်ထင်ရှားရှားသိဖို့ဆိုပြီးတော့เนาะဝိတိဇင်အပြင်ဘယ်နှစ်ခုဖြတ်တန်းပြီးတော့မှဒီလိုပန်းမွင်မဲ့ဟဲ့ဆိုပြီးတော့သိရတယ်ဆိုတာဥစဉ်တော့ဘိဓမ္မာတရားတွေမှာတိတိချာချာနိုင်နေချွတ်ချွတ်ဟောပြီးတော့ထားတယ်။ဥမာမိမိတို့ရဲ့နားထဲမှာနော်ဖယားဆိုတဲ့အတန်ကိုကြားလိုက်တယ်ဆိုကြပါစို့။ဩဖယားဆိုတာကဘယ်လိုပုံကူမျိုးကိုခေါ်တာပဲဆိုတာဒီလိုသိဖို့ဆိုလို့ရှိရင်လည်းဝီထီပေါင်းများစွာဝီထီပေါင်းများစွာဖြတ်တန်းပြီးတော့မှမှန်ကန်တဲ့အနေတည်းပဲတခုကိုသိရတယ်ဆိုတာဒီမှာလည်းမှတိတိချာချာပြောထားဥပမာဆိုကြပါစို့နောက်တစ်ခုဥပမာနွားလို့ခေါ်တဲ့စကားလုံးပေါ့တက္ကရမများကြားကြနွားလို့ခေါ်တဲ့စကားလုံးမျိုးကြားကြတယ်ဆိုတဲ့နေရာမှာအော်နွားဆိုတာကခြေတော်လေးချောင်းပါတယ်ဟဲ့ကြောဘောမှာလည်းပဲဘူကြီးပါတယ်ဟဲ့အမီးကလည်းပါတယ်ဟဲ့ခေါင်းပေါ်မှာလည်းပဲခွာကြီးရပါတယ်ဟဲ့ကန့်လန့်သွားတဲ့အကောင်ကြီးပဲဟဲ့ဆိုပြီးတော့ဒီလိုသိဖို့ဆိုတာနော်ဦးစင်းတို့တာမင်းညာပုံကိုဆိုနွားဆိုကြားလိုက်တာနဲ့တပြိုင်နက်သိတယ်ဆိုပြီးတော့အောင်းမိမှာပေါ့သို့တော်လည်းပဲဘိဓမ္မာသဘာဝအရာအဲ့ဒီလိုမဟုတ်ဘူးအဲ့ဒီလိုနွားဆိုတာကိုထင်ထင်ရှားရှားတန်ထန်တရက်တီတိတိချာချာသိဖို့ဆိုတာဝီထီပေါင်းမြောင်များစွာဖြတ်တန်းပြီးတော့မှသိရတယ်ပေါ့စိတ်အစဉ်အတိုင်းနေဖြတ်တန်းပြီးတော့မှသိကြရတယ်ဒါတွေတိတိချာချာဘဝမှာကြုံတွေ့ပြီးတော့နေရတဲ့အကြောင်းအရာတွေမြတ်စွာဘုရားဟောကြားတယ်အဲ့တော့တကယ်တကယ်ပြောမှဆိုရင်ဒီဘိဓမ္မာသဘောတရားဆိုတာခန္ဓာကိုယ်ရဲ့ပြင်ဘက်ကသဘောတရားမဟုတ်ကိုတို့တွေနေ့စဉ်ကြုံပြီးတော့နေရတယ်ကိုယ့်သဘာဝတွေကိုပဲဟောကြားပြီးတော့နေတာဒီလိုမှတ်သားရမှာပေါ့ဟောအရေးကြီးတာဆိုလို့ရှိရင်ဘဝတစ်ခုမှာဘဝရဲ့နောက်ဆုံးအချိန်လူတို့တယောက်သေတော့မယ်ဆိုလို့ရှိရင်ဘလို့အနေထားတွေကြုံတွေ့ရတယ်ဘလို့ဝီထီတွေနဲ့ဖြတ်တန်းရတယ်ဘလို့နမိတ်တွေထင်ပြီးတော့လာတယ်ကံအာယုံစရာထင်ပြီးတော့လာတယ်ကမ္မနမိတ်အာယုံစရာထင်ပြီးတော့လာတယ်ဂတိနမိတ်အာယုံစရာထင်ပြီးတော့လာတယ်အဲဘလို့နမိတ်တွေထင်တယ်ဆိုလို့ရှိရင်အဲ့ဒီပုံကဟာဆိုရင်ကောင်းရဘဝကိုရောက်ရတော့မှာဘလို့နမိတ်တွေထင်ပြီးတော့လာမယ်ဆိုလို့ရှိရင်အဲ့ဒီပုံကတော့မကောင်းတဲ့ဘဝရောက်ရတော့မှာဆိုတာဒါအဘိဓမ္မာသဘာဝတွေထဲမှာလည်းပဲပါတယ်ဒါကြောင့်မို့အဲ့ဒီဟာတွေအရဆိုလို့ချင်းဒုဘုံအမှာတိဖို့ဆိုပြီးအလွန်တရာအရေးမကြီးဘူးလားကြီးတယ်နော်ဘဝမှာရက်တီဖို့တဲ့နော်ဟောဒီဘဝမှာအသက်ရှင်ဖို့တဲ့ဟောဒီဘဝမှာလူတန်းစေနေနိုင်ဖို့တဲ့နော်ဘဝတန်တရာသွားဖို့ဒီကိစ္စဒီဘိဓမ္မာတရားတိဖို့ဆိုတာကပို့ပြီးတော့အရေးကြီးတယ်အဲ့တော့တပ္ပညုတဉာဏ်ဆိုတာကအဲ့ဒီတရားဓမ္မတွေကိုခွဲခြားပြီးတော့သိနိုင်တာဒါနဲ့ပတ်သက်ပြီးတော့ရုပ်တရားတွေနံတရားတွေတစ်ခုချင်းတစ်ခုချင်းခွဲခြားပြီးတော့သိဖို့ဆိုတာကအလွန်တရာခဲရင်တဲ့ကိစ္စကြီးပဲယခုနာကပြောခဲ့တဲ့အတိုင်းကာဘောမှာရှိပြီးတော့နေကြတဲ့ဘာလာကြားတွေဘာလာကြီးတွေကိုတီထောင်ကြရတဲ့ဆိုတဲ့ပုံကိုယ်တွေဟောကြားနိုင်သလားဘယ်သူမှမဟောကြားနိုင်ဘူးနော်ရုပ်တရားတွေနံတရားတွေဆိုတာခွဲခြားပြီးတော့သိဖို့ဟောကြားဖို့ဆိုတာမြတ်စွာဘုရားပဲဟောကြားနိုင်တယ်တချိန်တော့ကလွန်တရာထင်ရှားကြော်ကြခဲ့တဲ့အရှင်နာဂသိမ္မထေဆိုတာရှိတယ်။မိလိန္ဒမင်းကြီးဆိုတာလည်းပဲရှိတယ်။အလွန်တရာကက်ကက်တက်တက်မိကုန်းတွေကိုကြံဖန်ပြီးတော့မေးတတ်တဲ့ပုဂ္ဂိုလ်ပေါ့။အရှင်နာဂသိမ္မနဲ့မိလိန္ဒမင်းကြီးနဲ့တခါတော့တရားဓမ္မဆွေးနွေးကြ။အရှင်နာဂသိမ္မကိုတော်မြတ်ကမိလိန္ဒမင်းကြီးကိုမိန့်ကြတယ်။တခါတော့မင်းတရာတဲ့မြတ်စွာဘုရားဟာဆိုလို့ရှိရင်တဲ့ဘသူတွေမှမလုံနိုင်တဲ့လုပ်ငန်းတစ်ခုကိုလုပ်တယ်အရှင်ဘုရားပါပါလဲဖေဟာဆိုတာအာယုံတစ်ခုထဲမှာတွဲပြီးတော့နေကြတဲ့ဟောဒီတဘာဝတရားတွေရုပ်တရားတွေနံတရားတွေကိုနော်ဒါကတော့ဖတ်တာပဲဒါကတော့ဝေဒနာပဲဒါကတော့တင်ညာပဲဒါကတော့စိတ်ပဲဒါကတော့မနတိကာရပဲဆိုပြီးတော့ဒီလိုခွဲခြားပြီးတော့ဟောကြားခြင်းအပြင်အလွန်တရာမဖြစ်နိုင်တဲ့ကိစ္စသူများတွေမလုံနိုင်တဲ့ကိစ္စကိုလုပ်ပါတယ်မိန့်ကြားအရှင်ဘုရားဥပမာလေးတစ်ခုပြောသမ်းပါအောင်ဖေဟာဆိုတော့အရှင်နာဂသိန်းကမိန့်ကြားတယ်တကားတော်မင်းတရားတဲ့ဥပမာလူတယောက်
ป็นเลยตั้งมั่วแต่ละเด็กกูตัวเป็นเลยตั้งมั่วแต่ละเด็กตัวรอคนเลยขับไปรอเป็นเลยตั้งมั่วแต่ละยี่กูยี่ไปรอชีเลยยี่ไปรอจีเองงานเลยไปรอตุบย่อเลยฮอร์ดียี่ก็รอเก่งงานมีก็ลาเรื่อยไปฮอร์ดียี่ก็รอฮอร์ดียี่ก็รอจะมุ่งงานมีก็ลาเรื่อยไปฮอร์ดียี่ก็รอชีเอยาลาก็รออาศิราวดีมีก็ลาราไปดียี่ก็รอเอยาวดีก็ลาเรื่อยเช่นนึงก็ลาเรื่อยเนาะตอนนี้ก็ลาเรศบิดาที่เราคุยชาบิดาตีบุสรวยบ้ามาลาเรไอ้เราบินเลยนะเมียเนี่ยเสียเอาท่าเรศเช่นพี่อาเบลรวยบ้ามาเลยพี่อาไอ้เรามีแต่การนี้บิดาสีเวนบิดาหนีเลยช่องแต่การนี้บิดาสีเวนบิดาหนีเลยปีเป็นเลยยี่มีบิดาจีเรปกติเอาการถ้าเราเป็นมีการเป็นช่องกันลาราศบิดาคุยชาบิดาเปรียบจะไหนบุสรไอ้เราเนี่ยแค่ยังอริตภาวะเตียริกาเรอะไรคว่ำชาดาเถกูปูบิโรเคยมาเรคว่ำชาไหนบ่เคยมาเรเตียธรรมะตภาวะนี่สระลงถุยบิโรนี่จาดาริโกตะคูเจนตะคูเจนคว่ำใส่ผะบิโรติบุสระตะเปญญุตัญญามะไม่อยากเวเนสโลเจนไม่ติไหนมาบุเตเมษวาพยากะเอရှင်นากะติงโกรมยักกะเม็งจาดาเนปัตตะบิโรอุสินโนสะเปมากะณะ4မျိုးสระย่อปยาพี่รอทากณะ4မျိုးสั่นแค่พี่รอปิดต้วยพี่รอนี่แหละอย่าวุฒุปอนัมเบอร์1ตันตติกณะชี้หนอสินดั้นพี่รอนี่แหละค่ะจ้ะรอตะคุปี้ตะคุตะคุปี้ตะคุผิดแยกพี่รอชี้หนอสินดั้นพี่รอนี่ล่ะดาวุเวชี้หนอสินดั้นพี่รอกักๆกักๆพี่รอผิดนี่รอตะเสร็จแท้หลุต้วยพี่รอนี่แหละตะบองမျိုးดาမျိုးကိုตันตติกณะလို့ဆိုပြီးတော့ဒီလိုခေါ်တယ်ပေါ့ကိုယ်စင်တို့တဘာဝတရားတွေဟာဆိုလို့ရှိရင်ဖြစ်တည်ပြက်ဖြစ်တည်ပြက်ပေါ့ရှေးကတခုကဖြစ်တည်ပြက်အဲနောက်ကတခုကနေပြီးတော့ဖြစ်တည်ပြက်ဆိုပြီးတော့ဒီလိုလိုက်ပြီးတော့လာတယ်ရှေးနောက်ရှေးနောက်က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 က်ပြီးတော့ဒီလိုတန်ပြီးတော့နေတဲ့ခါကျတော့စိတ်အစဉ်တွေရုပ်အစဉ်တွေကတစ်ဆက်တည်းလို့ဖြစ်ပြီးတော့နေကြတာပေါ့ထင်ပြီးတော့နေကြရတာပေါ့ဥပမာဆိုကြပါဆိုတုတ်တုတ်တွေငငယ်တို့ကလည်းပဲကိုပဲခုလည်းပဲကိုပဲနောက်လည်းပဲကိုပဲတစ်ဆက်တည်းပဲဆိုပြီးဒီလိုအောင်းမေ့ပြီးတော့နေကြတာပေါ့စိတ်စင်နေမှာဆိုလို့ရှင်လည်းပဲဒီအတိုင်းပဲတစက်ထဲပဲဆိုပြီးတော့ဒီလိုအောင်းမေ့ပြီးတော့နေတယ်တကယ်တကယ်ရတော့တစက်ထဲမဟုတ်ဘူးတစ်ခုပြီးတစ်ခုအပြတ်လေးတွေဆက်ပြီးတော့နေတာအဲ့ဒါလေးတွေကအပြတ်လေးတွေဆိုပြီးတော့ဆက်ပြီးတော့နေတယ်ဆိုတာခွဲခြားပြီးတော့သိနိုင်ဖို့ဆိုတာတပ်ပညုတဉာဏ်အရာဖြစ်တယ်တာမညာပုံကိုယ်ရဲ့ဉာဏ်အရာမဟုတ်တော့ဘူးပေါ့ဥပမာဆိုကြပါဆိုတက္ကရာမများဟိုပြည့်ရစိတ်လေးတွေတကောင်နဲ့တကောင်ကပ်ပြီးတော့ရှေ့ပြည့်ရှေ့တကောင်ရဲ့နောက်တကောင်ကကပ်ပြီးတော့နောက်တကောင်ကကပ်ပြီးတော့ခေါင်းနဲ့တိုက်ပြီးတော့လိုက်အဝေးရခတ်ဝေးဝေးရနေပြီးတော့မျက်စိခတ်မုံမုံနဲ့ကြည့်မယ်ဆိုရင်ဩကျိုးတန်းလေးပဲဟဲ့တန်းလေးပဲဟဲ့ဆိုဒီလိုအောင်းမေးအနီးကမှမျက်စိကောင်းကောင်းလေးနဲ့ကြည့်လိုက်မယ်ဆိုလို့ချင်းဩမကပ်ဘူးတခုနဲ့တခုအပြအပြလေးတွေဆက်ပြီးတော့နေတာပါလားဆိုပြီးတော့ဒီလိုတိကျရတဲ့ပေါ့ခရစ်စင်မီးတန်းလေးတွေလည်းပဲဦးစင်တို့ဥပမာပြောနိုင်တယ်ကြည့်ရစင်မိတန်းလေးတွေနော်ကြည့်ရစစ်တဲ့အားကနေပြီးတော့လွတ်လိုက်တဲ့ခါကျတော့မီးလုံးလေးတွေပြည့်ပြီးတော့နေကြတာတဒန်းနဲ့တွားပြီးတော့နေတယ်ဆိုပြီးတော့ထင်းနေတာမဟုတ်ဘူးဒီဘက်မီးလေးကငြိမ်သွားရှေ့မီးလေးကနေလင်းလာအဲ့မီးကနေပြီးတော့ငြိမ်သွားရှေ့မီးလေးကနေပြီးတော့ငြိမ်လင်းလာဆိုဒီလိုပုံစံမျိုးဒီလိုပုံစံမျိုးနဲ့ပြည့်လွားပြီးတော့တွားပြီးတော့နေတာအနီးကပ်ပြီးတော့ကြည့်တဲ့ခါကျမှဩတစ်လုံးချင်းပါလားဆိုတော့ဒီလိုသိကြရတယ်ပေါ့အဲ့တော့အဝေးကနေပြီးတော့တာမင်ညကြည့်တဲ့ခါကျတော့တစ်ဆက်တည်းဆိုပြီးတော့ဒီလိုထင်ပြီးတော့နေရတာတွဲခဲပြီးတော့နေတာအဲ့ဒါကိုတန်တတိကနာလို့ဒီလိုခေါ်တယ်။ဥစဉ်တို့တတူရဲ့တန်တာမှာယုတ်တရားတွေနန်းတရားတွေဆိုတာလည်းပဲဒီအတိုင်းပဲ။ရှေ့ကသဘောတရားဖြစ်တည်ပြက်နောက်ကနေပြီးတော့နောက်ကသဘောတရားဖြစ်တည်ပြက်ဆိုပြီးတော့ဒီလိုတန်တန်ပြီးတော့လိုက်တာ။ရှေ့သဘောတရားကနေပြီးတော့နောက်သဘောတရားဖြစ်လာအောင်ဆိုပြီးတော့တတိတွေပြီးပြီးတော့မှချုပ်ပြီးတော့ပျောက်သွားတာ။အပြက်အပြက်လေးတွေဖြစ်တယ်ဆိုတာဒီလိုခွဲခြားပြီးတော့သိဖို့ဆိုတာတပင်ညူတညာအစွမ်းရှိမှသာဖြစ်နိုင်မယ်တပင်ပုံကိုယ်တွေမဖြစ်နိုင်ဘူးနောက်ကနာတမျိုးကတော့တမူဟကနာပေါင်းပြီးတော့လုံခဲနေတာအဲ့ဒါကိုတခုချင်းခွဲပြီးတော့ပြဖို့ဆိုတာလေမြတ်စွာဘုရားမှာပဲတတ်နိုင်တယ်ခန္ဓာကပြောကြတဲ့အတိုင်းသဘာဝတရားတွေဆိုတာအလုတ်ပေါင်းပြီးတော့လုံကြတယ်လုံကြတဲ့အထက်ကနေပြီးတော့ဓာလိကတော့ဖတ်လာပဲဓာလိကတော့ဝေဒနာပဲဓာလိကတော့တင်ညာပဲဆိုတာခွဲပြဖို့ဆိုတာဘုရားမှာတည်တော်မှာတမူဟာကနာပေါင်းပြီးတော့နေတယ်ဆိုတာဥပမာဆိုကြပါဆိုတက္ကရာမများအစအုံတစ်ခု
เองเด็กคู่เวสุจาบาสุจ้องเด็กคู่เวสุจาบาสุตามเมียจีเมสุเองด่าเองยี่เวจ้องยี่เวสุบิดอลงบิดอตีบิดอเนจ่าอ๋อคุยบิดอจีไลเมสุโลเชียนด่าโอเปด่าเตเปด่าเจ้าเปเนาะด่าไตเปเนาะด่าติดตาเปซาติอาเปที่ลูกคุยชาบิดอตีเลยไอ้เราปรมัตถาเดียร์ดีกูเนาะไอ้ที่เราลงบิดอเนราวเลยเวตะคู่เย็นตะคู่เย็นคุยชาบิดอตีบุษราแต่เป็นยุติญาณสีมาตีไหนมาเรื่องชาปกุลยังไม่ตีไหนมูน่าก็ยิ่งสากน่าสะแต่ว่าวันที่อะไรก็ป้องบีดอเลวๆจ้าเลยเลวไปเมื่อเวทุกยิ่งสานี่ตู่ป้าบีดอเลวจ้าละเบ็ดวัดที่อะไรก็ปากยิ่งสาชีเลยเบ็ดวัดที่อะไรก็ปากยิ่งสาชีเลยสระคุยชาบีดอตีบุษระแต่เป็นยุติญาณก็ยิ่งสาเป็นอุมาสุจาวาสุเดกการามามยาก้ามเอาเนี่ยสุจาวาสุตามียาเป็นเปียวเมสโลจินดีก้าช่วยบีดอตัวเลยที่ช่วยตัวจินลงงานโง่ลงบีดอในร้านเนปเตอร์บีดอจีเมสโลจินแต่คู่แรกลงบีดอในร้านพ่อผู้ดีก้าช่วยตัวเมสโลจินลุยเออเอ็นอาเลเวปาร์เรดีสกิริยาดีเรามาสโลจินเบกรียากาพาลงงานลงอะไรเบกรียากาพาลงงานลงอะไรสีไปกันนี่บีดอสีปูอะไรบางนี่บีดอบางกูลองจวนอะไรบางนี่บีดอบลูช่วยอะไรตัวเออไอ้เดี๋ยวมาชีวิตเราเนี่ยพิสิทธิ์เด็กคู่เจนเด็กคู่เจนตุกิสานเนี่ยตุกิสานเนี่ยเล่าบิดอเนจายาละไอ้เราเบียร์เนี่ยตามเมียจิโร่ป้องบิดอเล่าเนี่ยละเด็กคู่เอ๋ยเอาไม่บิดอเนี่ยเด็กเจ้าเด็กคู่เจนเด็กคู่เจนคุยชาบิดอชีเด็กปู่มาตีไหนนะปรามาตาตบาวาดมาเตียรีสระแล้วดีได้ไหมเล่าก็เล่าเด็กใครจะป้องบิดอเล่าได้เออเด็กคู่เจนเด็กคู่เจนคุยชาบิดอตีบุษราโอ้มีสวาพยาแต่เป็นยูดายามันเนี่ยมาตีไหนมาน้าวกันนาเดิมอยู่กันรออารามนากันนาอายุนักขุตีจาเร่เนาะคนนั้นก็พยากรณ์อุบมาเลยคือเชมาชีวิโรนีเลยปั้นมือในชาวิโรธาเลยพยาปั้นลีปั้นลีไปให้สวิโรตีเลยเนาะไอ้อะไรกูตีบูสโลเชนเนาะแต่เมียอาบินพยามาส่วนอาลุงอาลุงอาฮอริปั้นลีกูไปอายุพิวยาไปทุกตอนเลยไปตะคุเรียนมหัศวิพี่นุ่มอาเต็นท่าจาเร่ปกุรีน้าหญิงนี่เลยจะกลุ่มเนี่ยพยามาส่วนวิธีหลังจากชีเลยอดีตบุญอราพิบิโรชกตัวเลยบุญอาศัลนาบุญกบิสระเป็นสรราเวสันสักเวียนตันบริสันตันดีรนาโซสวะสาดีอาเป็นเนาะโอทอโซสุบิโรเส้นไหนเส้นไหนกวยกวยกวยเปียเออชี้จ่าเลยปอไอ้เราอายุนักคู่เรลงบิโรนิบิเมเลเวตคู่เจนตคู่เจนคุยชาบิโรตีบูสระแต่เป็นยูดานยังชีมาดาตีไหนนาเดี๋ยวจะจำบุคุณโนทวีไอ้เราเนื้อสวาพยาแต่เป็นยูดานยังโอโอ้พี่ธรรมะกูตื่นจ้าเช่นอาผินปูพี่รอจีนอยู่ในยาเลยพี่ธรรมะมามันตื่นจ้าบูสโลเช่นอ๋อเนี่ยสวาพยาแต่เป็นยูดานยังกูมันสาพี่รอตีบุษราผู้เจนโอเดรุมันเพี้ยนไหนบูปอนะพี่ธรรมะตบาวาวน้าเลลีลีเนี่ยสวาพยาแต่เป็นยูดานยังกูปูพี่รอจีนอยู่ยาลีลีพี่เดพี่ธรรมะตบาวาวน้าเลลีลีผู้เจนโอพระพุทธบาลาวินปีบีตาตาพี่เลยตามเนี่ยปกติส่วนใหญ่บูชาบาลาเวมีบาลีอะไรพี่เรามวยพาลุตันพี่เราบูชาบาลาพิเตทุกตอนเลยเว้ยโอ้สมัยเนี่ยบูชาบาลาเวมพิเตพยายามใส่ใส่เมียเมียจีนอยู่ได้แต่บูชาบาลาเวมพิบุษราจารอพี่เรามาหัวตินจามาพิมาแล้วก็พี่เรามาหัวตินจ้าจีนอาพิมอุซินโอเดรุยอันนั้นลักษณะเลยเว้ยกองกองยี่ขวัญชาพี่เราน่าเล่นไหนเนี่ยปอเนาะลักษณะยังต้องมาชีเลยอเนสาลักษณะเยทุกขลักษณะเยอนัตตลักษณะเยกบาวมาบาลาจีดิอมโยมโยชีเดพุทธบาลาก็ล้วยไอ้ทิพย์บาลาดิเนาะอนัตตลักษณะโหขอเปียวနိုင်ซวนไม่ရှိจาวอกုံลงอัตตวาระดิเวอัตตบอมาเวทายินပြီးတော့သူတို့ရဲ့အယူအဆတွေပြောပြီးတော့နေကြတာဦးဇင်းတို့မြတ်စွာဘုရားရဲ့အဆုံးအမတစ်ခုပဲအနတ္တဝါရเนาะကိုစိုးကိုပိုင်အတ္တမရှိဘူးမြဲရမ်းမြဲပြီးတော့နေတဲ့သဘာဝတရားဆိုတာကမရှိဘူးဖြစ်ပြီးတော့ပြက်ပြီးတော့နေတာပဲဆိုတာနော်ဒီလိုသိဖို့ဆိုတာကအဘိဓမ္မာသဘာဝကိုနားလည်တဲ့ပုံကိုယ်ဒီမှာရိမ့်မိနိုင်တဲ့အနေအထားရှိတယ်ပေါ့နော်ရိမ့်မိနိုင်တဲ့အနေအထားရှိတယ်ခုနကပြောတဲ့အတိုင်းသဘာဝတရားတွေဟာတစ်ခုပြီးတစ်ခုဖြစ်ပြီးတော့ချုပ်ပြီးတော့နေတာဆိုတော့အော်ခိုင်မြဲတဲ့သဘောတရားမရှိပါလားရှေ့ရှေ့ချုပ်ပြီးတော့သွားတဲ့သဘောတရားဟာဆိုလို့ရှိရင်နောက်နောက်သဘောတရားတွေဖြစ်လာအောင်တတ္တိတွေတတ္တိတွေပြီးပြီးတော့မှချုပ်ချုပ်ပြီးတော့သွားတာပါလားစသည်အပြင်ဒီလိုသိနိုင်တယ်ဒါကြောင့်မို့အနတ္တလက္ခဏာကိုခွဲချပြီးတော့သိဖို့တည်တည်ချာချာနားလည်ဖို့ဆိုလို့ရှိရင်လည်းပဲဒါဗိဓမာသဘာဝကိုနားလည်ကြမှသာသိနိုင်မယ်ပေါ့နော်အဲ့တော့ကဥစဉ်တို့တွေဥစဉ်တို့တရားဓမ္မအများတွေတို့တွေယခုပြောခဲ့တဲ့အတိုင်း
มียสวาพยาเยอสูมาอุนาจ้าปีโรนะพยาเยตยาธรรมารีเต็นจ้าปีโรนิจายาเรสระลุนที่อาการกังลูดาเต็นจ้าปีโรนิจายาราสบีโรวันมีวันตากงยูจ้าบุลูอัดเถแต่เนปเตปีโรตองยูเสียโรพยาจีตัวเยอภิรมาจังกันนี่เรมามันจะไม่ยากยิ่งตาทาร์เด็กกาทาร์เด็กสิเลยเนาะอุดังสกาวเวสุยสุจาวาสุเนาะเดียมบูดอดดัมบอดีดีดัมเมบีดัมมาตติโยโอโหนอดัตตาตุดัตตาโอโหนอดัมมาสินเดนามโยสินอมากายองเลียอุชองพยานเวอองลันสุนสุนลุนเดลูลูจินอองดอมูมยาสวาพยาตะเข็งโกรอมยาจีติดัมเมบียุคนันเนเชฟเชตัยเปียติอัตมโนตัตตยาตโบโรก็ละกองธัมเมปิยุคนั้นน่ะเชฟเชตัยเปียติอัตมโนตยาตโบโรก็ละกองธัมมาตัตติโยปิตยาตัยหิเทศาสิติตัตติอินอาสวนปะการุก็ละกองตยันพุทธโพธิมันไนขันวาไมวยโกไรสะทวินติมิญดอมุปิติภิเวตัมโพธิติติไดตะมยาวินิยาโกมยหะทุบพอติสีรอมุเกเลปิดาดาสีนาตาอังเยนตันบอดีมันเวมอังลันสุนสุนลุนเดลูลูทออังดอมูมยาสวาพยาตะเข็งโกรอมยาจิอิตุตะตังเตยาธรรมาอวาดาภิญญะชวินภโยต้ารอตมิรอภิเวณียาจินทีอโหโนโกต้วยโกตาโกจูปาตะภิญโกมาคุเนวันเหมี่ยวภွယ်จีบาระกาธรรมาสิงตะนังธรรมะตะเตจองโจเสยฤผิดเป็ดเนียอัตตานังโหเวบันคว้เวจันสีฤเนียจินทีแลเปอหโหนปุคคตตวะตุงาฤเปาะอลินยอกผู้วันยอกชวนเปาะอันอ้อภွယ်จีบาระกาถ้าเสียรอกะพุทธบาลาวินผิดยาดาเนปัตตะปิรญัสวาพยาฮ้อจาเดเตยธรรมฤอตินจาปิรเนียดาเนปัตตะปิรญัสวาพยาฮ้อจาเดเตยธรรมฤจันสีต้วยต่อปิรเนียดาเนปัตตะปิรโกโกโกวันตาเสียผิดเดซอปิรเนาะกงอยู่แท้ผู้สุบิรอุดันสกาเมจาลกมาอุเซนโตตการมาเมียมีกองผ่ากองเสียกองตมากองเนี่ยสระตุ้ยผู้สระอลนเตียกันกองมาตุ้ยไหนล่ะมีกองผ่ากองเสียกองตมากองเนี่ยมาตุ้ยผู้ผู้มาสู่จาบาโตตการมาเมียพยาเตียตังกาโหไม่จีญูระจาเดปกโกเยวันเดมาตั้วปิรอปฏิตันนี่ณีเมตะนี้อะเพียงเปียวเมสอยพยาสั่นจินเตียสั่นจินตังกาสั่นจินดีโลปกโกเยมีด้าสุเรมาตั้วปิรผิดเหมซอยไอ้ปกโกตุยะตภาวะอณีถาบลูชิมะเลพยาสั่นจินเตยาสั่นจินตังฆาสั่นจินเบผิดเหมพยาปงกันเตยาปงกันตังฆาปงกันเบผิดเหมบ่เนาะไอ้หลอหมอเพ่นเนกุตุกันก้องเนปกโกดิจาတော့เนาะอ๋อพยาเตยาตังฆาเรกูจิญูดัดเดมีบาริเยวันเนมาตั้วปิรผิดอะเมอลนเตยากันก้องมาဒီมาแล้วเวตุรุเวกะบาวมาคนนาปิกาပြောเดบาดาริบาริบาดาริอမျိုးမျိုးฉิเดမှန်ကန်တဲ့တရားဓမ္မကိုညွှန်ပြနိုင်တာဥစဉ်တို့မြတ်စွာဘုရားကညွှန်ပြနိုင်တယ်။အဲ့တော့မှန်မှန်ကန်ကန်ညွှန်ပြနိုင်တဲ့မြတ်စွာဘုရားကိုကိုးကွယ်ပြီးတော့နေရတယ်ဒီလိုဘဝမျိုးအလွန်တရာတိုးတက်ပြီးကံကောင်းလို့သာဖြစ်ကြရတယ်ဆိုတော့ဒီလိုသိရမှာ။အဲ့ဒီမြတ်စွာဘုရားဟာတဲ့ဓမ္မယုံနံနှစ်ချက်ဖြစ်တိုင်းပြည့်သည့်အတ္တမနှောတရားသဘောတို့ကိုလည်းကောင်းယုတ်တရားတွေနံတရားတွေတိတိချာချာနှိုက်နှိုက်ချွတ်ချွတ်သိတော်မူတယ်ဒီယုတ်တရားတွေနံတရားတွေဟာဆိုရင်အတ္တသဘောမျိုးမဟုတ်ဘူးတဘာဝဓမ္မမျှတာဖြစ်တယ်ဆိုပြီးတော့ဒီလိုတရားဓမ္မတွေလည်းသိတယ်ဓမ္မတတ္တိရောပြီးအဲ့ဒီတရားဓမ္မတွေတစ်ခုချင်းတစ်ခုချင်းစွန့်ရင်တတ္တိဘယ်လိုရှိတယ်ဆိုတာလည်းပဲဒီလိုသိတယ်အဲ့ဒီတစ်ခုချင်းတစ်ခုချင်းကနေပြီးတော့အုပ်စုတစ်ခုတစ်ခုပေါင်းလိုက်မယ်ဆိုရင်တတ္တိကဘယ်လိုဖြစ်သွားတယ်ဆိုတာဥပမာဆိုကြပါစို့ဘယ်တရားတွေဘယ်တရားတွေပေါင်းတယ်ဆိုလို့ချင်းအာသဝလို့ခေါ်ရတယ်ဘယ်တရားတွေဘယ်တရားတွေပေါင်းနေဆိုရင်ဒါကံထလို့ခေါ်ရတယ်ဘယ်တရားတွေဘယ်တရားတွေကတော့နိဝရဏဘယ်တရားတွေပေါင်းလိုက်မယ်ဆိုရင်တန်ရောစင်ဆိုပြီးတော့ခေါ်ရတယ်စသည်အားဖြင့်ဘယ်တရားတွေကတော့အိန္ဒြေလို့ခေါ်ရတယ်ဘယ်တရားတွေကတော့ပေါင်းသွားပြီဆိုရင်ဘူလို့ခေါ်ရတယ်ဘူစင်လို့ခေါ်ရတယ်မက်ကင်လို့ခေါ်ရတယ်ဆိုပြီးဒီလိုဓမ္မတတ္တိတွေကိုလည်းပဲမြတ်စွာဘုရားကသိတယ်တဲ့ကိုရိုတိုင်းသိပြီးတော့မှမြတ်စွာဘုရားကဟောကြားခဲ့တာတဲ့တိတိုက်တဲ့ဝိနည်းတ attva တွေဟောကြားခဲ့တာအဟောနောတတ္တသူတ္တံဒါကြောင့်မို့တို့တွေအဲ့ဒီလိုမြတ်စွာဘုရားရဲ့အဆုံးအမဩဝါဒနဲ့နေကြရတာဆိုရင်တို့တွေအတွက်လွန်တရားဝမ်းသာစရာကောင်းတယ်ကို့အတွက်ကို့တာကို့ကျိုးပါတဲ့ဖြင့်ဘဝတန်တရားမှာဆိုလို့ရှိရင်ကောင်းကျိုးတွေရနိုင်တဲ့အတွက်အကျိုးရှိတဲ့ဘဝမျိုးရနေတာဖြစ်နေတဲ့အတွက်ဝမ်းသာစရာကြီးပဲအဟောနောဓမ္မစိတ်တနာအဲ့ဒီတရားဓမ္မတွေကိုလည်းပဲတို့တွေကြံစီပြီးတော့နေကြရတာပို့ချပြီးတော့နေကြရတာသင်ကြားပြီးတော့နေကြရတာနော်
โอ้สุจาวาสุจะไม่เดินหน้านี่ประธานเดินหน้านี่แต่จะไม่ปกติสุจาเสียงรูปแบบขนาดพี่บิดอวันนี้ขนาดมาพี่นายเนี่ยบ่งเผยบ่งเลยวันนี้ขนาดพี่บิดอรูปแบบขนาดมาพี่นายเนี่ยบ่งเผยบ่งเลยสาธิอาพี่น้องอารณาดีอารีสุจาเสียงเนี่ยไปอารณาดีอาเผยบ่งมาพี่เดย์สาธิอาพี่ประธานดีอารีสุจาเสียงเผยดีอารีเผยดีอารีอาเหตุตัดดีชีเลยเผยดีอารีเผยดีอารีอาอารามนัดได้ชีเลยสาธิอาพี่ดีลูกข้อยชาบิดอเส้นซาบิดอจันด้วยบิดอเนียร่าสุจาเสียงอัลลอฮฺเดียวันตาเสียกองมาเลยสุบิดอเสียรอพยากะน้องโอ้อุดันสกาลีรินเนี่ยไม่จ้าบิดอทาร์เอ็ดจะมุ่งสินโนติยานาปีตัดอีเลยพุทธบาลาเวนตุโรสินดีน้องอภิรมารีตินันดีบารีมันมังกังตินจ้าตินยาเร็ตจ้าตินยาเร็ไอ้ลูกตินจ้าบิดอเนจายาระเดบิดอเนจายาระสุลชินเชสยามโหฟูน้องตุ้มยาวุตยอเสียเลยเวมโหฟูกงยูเสียพิเตสุบิดอติโลกงยูจายาเอาอย่าข้อหน้ากับโยเกเรตอมยุสยาโรพยาเยอุดังกาถาเนเวอุสินโนธรรมะตะเพ็งจะน่าจายาเนาะเตยัมพุทธตัมโพเตติธรรมเมปิธรรมตัตติโยอหนอตัตตะตุตัตตังอหนอธรรมสิงฑนังยอสีโนมักกะยองเลยาอุช่องยันเวอองลันสွင့်สွင့်ล้วนตะลุลุอจินอองดอมูเมสวาพยาทะคินโกรอเมจีติธรรมเมปิยุคนานะเปผิดไตเป็ดติธรรมเมปิยุคนานะเฉ็ดผิดไตเป็ดติอัตตมโนเตยาตะโบโรโกละกองธรรมตัตติยอปิเตยาไตอิทินชาสีติตัตติอินหาสวนปะการุโกละกองเตยันพุทธอบอดีมันไนขันวาไมญเวโกไรสะถึงติเมนดอมูปีติผิดเวตัมโพเตติติไดตะมะวินิยะโกมโยหะลิพอติติรอมูเกบาเปปิตัตตาสีนตาอองมีนะตัมโพติมันเวอองลันซึ้งซึ้งล้วนตะลุลุโทอองดอมูเมสวาพยาทะคินโกรอเมจิอิตุตัตตังเตยาธรรมโอวาทะภิเนญะชวนปโยตาดอตะมีรอภิยะจินติตุตัตตังเนญะธรรมโอวาทะภิเตยาธรรมโอวาทะภิเนญะชวนปโยพุทธบาตาวินตุรอกองภิยะจินติอหนอกุฏเวกุฏฏะโกโจบาตะภิญโกมาคุเนวันเหมี่ยวภွယ်จีบาระกะธรรมสิงฑนังธรรมะตะตะจองโจเสร็จ၍ผิเปเนยอัตตนังโกเวบันขွဲเวจันสี၍เนียจินดีแลเวอหนอปุคคตตวะตุงาฤเปี่ยวอลินยอกผู้วันเหมี่ยวชวนเปียวอออยะตอบาปิสวะตะกา